ນະມັດຖຸ ລັດຕະນະໄຕຍັດສະ ຂໍນອບນ້ອມແດ່ພະລັດຕະນະໄຕດ້ວຍສຽງເກົ້າ. ມື້ນີ້ກະມາຮ່ວມກັນສົນທະນາປາໄສທຳມະອີກເຊັ່ນເຄີຍເນາະ. ມີຄຳຖາມທີ່ຍາດຕິທຳຖາມຄ້າງໄວ້ແຕ່ມື້ກ່ອນນະ. ນ້ອມກາບພະອາຈານ, ຂ້ານ້ອຍຂໍຖາມແດ່, ມິດສາທິດຖິ ແລະ ອະວິດຊາ ມີຄວາມໝາຍຕ່າງກັນບໍ່? ເພິ່ນຖາມມາວ່າ ມິດສາທິດຖິກັບອະວິດຊາ ມີຄວາມໝາຍຕ່າງກັນບໍ່? ມິດສາທິດຖິກັບອະວິດຊາ ມີຄວາມເໝືອນ ແລະ ກະຄວາມຕ່າງ. ຄວາມເໝືອນຄືຫຍັງ? ມັນເປັນເຈຕະສິກ, ເປັນທຳທີ່ມີຢູ່ໃນຈິດຄືກັນ, ອັນຄວາມເໝືອນຂອງມັນເນາະ. ເຈຕະສິກ ແປວ່າທຳທີ່ມີຢູ່ໃນຈິດ, ອະວິດຊາກໍມີຢູ່ໃນຈິດໃຈຂອງພວກເຮົາ, ມິດສາທິດຖິກໍມີຢູ່ໃນຈິດໃຈຂອງພວກເຮົາ. ນີ້ຄວາມເໝືອນຂອງອະວິດຊາ ແລະ ມິດສາທິດຖິ. ແຕ່ຄວາມແຕກຕ່າງກັນເນາະ, ມິດສາທິດຖິຄືຄວາມເຫັນຜິດ, ມິດສາແປວ່າຜິດ, ທິດຖິແປວ່າຄວາມເຫັນ, ຄວາມເຫັນຜິດ, ຄວາມເຫັນບໍ່ຖືກຕ້ອງຕາມທຳນອງຂອງທຳ. ເຫັນວ່າບາບບໍ່ມີ, ບຸນບໍ່ມີ, ການໃຫ້ທານບູຊາບວງສວງບໍ່ມີຜົນ, ແບບນີ້ເປັນຕົ້ນ ເອີ້ນວ່າເຫັນຜິດ. ຫຼືວ່າເຫັນວ່າໂລກທ່ຽງ, ຢັ້ງຢືນ, ເຫັນວ່າເປັນສຸກ, ເຫັນວ່າທ່ຽງ, ເຫັນວ່າເປັນຕົວຕົນ, ເຫັນວ່າງາມ, ຈັ່ງຊີ້ເປັນຕົ້ນ. ນີ້ເອີ້ນວ່າມິດສາທິດຖິນະ. ເຫັນວ່າເປັນຕົວຕົນ, ເປັນບຸກຄົນ, ເປັນເຮົາ, ເປັນເຂົາ, ເປັນສັດ, ນີ້ເອີ້ນວ່າເຫັນຜິດ. ມິດສາທິດຖິ ແປວ່າເຫັນຜິດນະ. ສ່ວນອະວິດຊາ, ອະວິດຊາ ແປວ່າຄວາມບໍ່ຮູ້, ມາຈາກນະວິດຊາ. ວິດຊາແປວ່າຄວາມຮູ້, ນະແປວ່າບໍ່, ແປງນະເປັນອະ ກໍເລີຍກາຍເປັນອະວິດຊາ ແປວ່າຄວາມບໍ່ຮູ້. ຄວາມບໍ່ຮູ້ຫຍັງລະ? ຄວາມບໍ່ຮູ້ແຈ້ງໃນສະພາບທຳຕາມຄວາມເປັນຈິງ. ບໍ່ຮູ້ວ່າອັນໃດເປັນທຸກ, ອັນໃດເປັນເຫດເກີດທຸກ, ອັນໃດເປັນເຫດດັບທຸກ ແລະ ອັນໃດເປັນທາງໄປສູ່ຄວາມດັບທຸກຕາມຄວາມເປັນຈິງ. ການບໍ່ຮູ້ແນວນີ້ເອີ້ນວ່າອະວິດຊາເນາະ. ທັງສອງຢ່າງລ້ວນແລ້ວແຕ່ເປັນອະກຸສົນ. ແລະ ປາກົດວ່າອະວິດຊານີ້ນະ ຄືຄວາມບໍ່ຮູ້ນີ້ ມັນເປັນຮາກເຫງົ້າຂອງບາບອະກຸສົນທັງປວງ. ທຸກໆຄັ້ງທີ່ມີມິດສາທິດຖິ ຕ້ອງມີອະວິດຊາຮອງພື້ນແນ່ນອນ. ອະວິດຊາຈຶ່ງເປັນທຳມະຊາດທີ່ເປັນຮາກເຫງົ້າຂອງບາບອະກຸສົນທັງຫຼາຍນະ. ອັນນີ້ຄວາມຕ່າງກັນເນາະ. ຕອບໃຫ້ເພິ່ນແບບນີ້ໄປ. MIO ອ່ານວ່າຈັ່ງໃດ? ມີໂອວະ. ໄປບໍ່ກັບ, ຫຼັບບໍ່ຕື່ນ, ຟື້ນບໍ່ມີ, ໜີບໍ່ພົ້ນ, ແມ່ນຫຍັງຂ້ານ້ອຍ? ອະທິບາຍໃຫ້ຟັງແດ່. ໄປບໍ່ກັບ, ຫຼັບບໍ່ຕື່ນ, ຟື້ນບໍ່ມີ, ໜີບໍ່ພົ້ນ ກໍໝາຍເຖິງຄວາມຕາຍນັ້ນແຫຼະເນາະ, ໝາຍເຖິງຄວາມຕາຍ. ພະພຸດທະເຈົ້າຕັດວ່າ ນັດຖິ ຊາຕັດສະ ອະມະລະນັງ ແປວ່າຫຍັງ? ແປວ່າ ຄວາມບໍ່ຕາຍຂອງຄົນທີ່ເກີດມາແລ້ວບໍ່ມີດອກ. ຄວາມບໍ່ຕາຍຂອງຄົນທີ່ເກີດມາແລ້ວບໍ່ມີດອກ ກໍໝາຍຄວາມວ່າ ຜູ້ເກີດມາແລ້ວບໍ່ຕາຍບໍ່ມີ, ເກີດມາແລ້ວຕ້ອງຕາຍນະ. ຄວາມຕາຍນີ້ເອີ້ນວ່າໄປແລ້ວບໍ່ກັບ, ຫຼັບແລ້ວບໍ່ຕື່ນ, ຕາຍແລ້ວບໍ່ມີຜູ້ໃດຟື້ນນະ, ກໍໝາຍເຖິງຄວາມຕາຍນັ້ນເອງ. ຕາຍບໍ່ກັບ, ຫຼັບບໍ່ຕື່ນ, ຟື້ນບໍ່ມີ, ໜີບໍ່ພົ້ນ, ບໍ່ມີຜູ້ໃດດອກໜີພົ້ນຄວາມຕາຍໄດ້, ບໍ່ມີ. ຄຳໄກ່ ໄຂ່ແກ້ວເນາະ. ກາບສາທຸ, ຢູ່ປາກເຊສຽງຊັດເຈນດີເດີຂ້ານ້ອຍ. ຈະເລີນພອນ, ສາທຸເດີ, ຂໍໃຫ້ຍາດຕິທຳປາກເຊມີຄວາມສຸກເດີ. ວີນາ ຂະຊະພົງ. ພະອາຈານ, ພະທີ່ເທດແບບແຫຼເປັນທຳນອງເພງ ອາບັດຂໍ້ໃດໄໝເຈົ້າຄະ? ຫາກພະເທດແຫຼເປັນທຳນອງເພງ, ເພງຂັບໃຊ່ໄໝ? ພະພຸດທະເຈົ້າຕັດຫ້າມເອົາໄວ້ນະ. ແຕ່ວ່າເຮົາຢ່າໄປສະຫຼຸບວ່າຫາກທ່ານສວດສາທະຍາຍເປັນທຳນອງ ຈະເປັນອາບັດທັງໝົດກໍໄມ່ໃຊ່ນະ. ໃຫ້ຈຳແນກລະຫວ່າງເພງຂັບກັບສາລະພັນຍະນະ. ບາງທີການສວດສາທະຍາຍເປັນສາລະພັນຍະກໍມີເນາະ. ແບບສາລະພັນຍະນີ້ໄມ່ເປັນອາບັດນະ, ແຕ່ຫາກເປັນທຳນອງແຫຼສຽງຍາວ ທຳໃຫ້ເສຍອັກຂະລະພະຍັນຊະນະ ຫຼືວ່າເປັນທຳນອງເພງຂັບ ຢ່າງນີ້ເປັນອາບັດທຸກກົດນະໂຍມນະ, ເປັນອາບັດທຸກກົດ. ແມ່ອອກອຸເນາະ, ຮ້ານອາຫານມ່ວນໃຈ. ສາທຸ ສາທຸ ນະມັດສະການອາຈານເດີຂ້ານ້ອຍ. ນະມັດສະການເດີພະອາຈານ. ສາທຸ ອະນຸໂມທະນາບຸນນຳ. ຂໍໃຫ້ທຸກຄົນມີຄວາມສຸກເດີ ຍາດຕິທຳທ່ານໃດກໍຕາມທີ່ບໍ່ໄດ້ອ່ານຊື່ເຂົ້າມາແລ້ວ ກໍຂໍໃຫ້ມີຄວາມສຸກຄວາມຈະເລີນກັນ. ມີຄຳຖາມອັນໃດກໍຄອມເມັນເຂົ້າມາສົນທະນາກັນໄດ້. ຜູ້ໃດເຂົ້າມາແລ້ວກໍຢ່າລືມແຊໄປເປັນທຳມະທານເນາະ. ຄຳພອນວະ ຄຳພອນ ຄຳຊົມພູ. ຂໍນ້ອມນະມັດສະການພະອາຈານຂ້ານ້ອຍ. ສາທຸ ສາທຸ. ຈະເລີນພອນ ສາທຸເດີ. ກະອະນຸໂມທະນາບຸນນຳເນາະ. ແມ່ນໃຜ ແມ່ນຜູ້ໃດເນາະນີ້? ເພັດສະດາວົງວະ ແສງເພັດພູວົງເນາະ. ສາທຸ ກາບນະມັດສະການພະອາຈານ. ຂ້ານ້ອຍຂໍຖາມວ່າ ແມ່ຊີບິນທະບາດ ຂ້າງບາດ ຫຼື ຕັ້ງບາດ? ຕັ້ງບາດຕາມເຮືອນບຸນໄດ້ບໍ່? ມີໃນພະໄຕປິດົກບໍ່? ສະແດງວ່ານີ້ມີຢູ່ສອງຂໍ້ ສອງຄຳຖາມແມ່ນບໍ່? ສອງຄຳຖາມ. ເພິ່ນຖາມວ່າ ແມ່ຊີບິນທະບາດ ຕັ້ງບາດໃນເຮືອນບຸນໄດ້ບໍ່? ມີໃນພະໄຕປິດົກບໍ່? ເປັນສອງຄຳຖາມເດ້ເນາະ. ຖາມວ່າແມ່ຊີມີໃນພະໄຕປິດົກບໍ່? ກໍຕອບກ່ອນວ່າແມ່ຊີບໍ່ມີໃນພະໄຕປິດົກ. ແຕ່ຖາມວ່າແມ່ຊີນີ້ນະ ສາມາດຕັ້ງບາດໃນເຮືອນບຸນໄດ້ບໍ່? ຄັນໂຍມອະນຸຍາດໃຫ້ເຂົາຕັ້ງໄດ້ ເຂົາກໍຕັ້ງໄດ້ ກໍບໍ່ມີບັນຫາອີ່ຫຍັງເນາະ. ຕ້ອງບອກແບບນີ້ກ່ອນວ່າແມ່ຊີນີ້ນະ ບໍ່ແມ່ນນັກບວດໃນສາສະໜາພຸດໂດຍຕົງ, ເພາະວ່ານັກບວດໃນສາສະໜາພຸດແທ້ໆມີຢູ່ຫ້າຈຳພວກ. ອັນນີ້ຈື່ນຳກັນເດີ. ພິກຂຸ, ພິກຂຸນີ, ສິກຂະມານາ, ສາມະເນນ, ສາມະເນລີ. ພິກຂຸກໍຄືພະຜູ້ຊາຍເນາະ ພະຜູ້ຊາຍ. ພິກຂຸນີ ພະຜູ້ຍິງ. ສິກຂະມານາ ຄືຜູ້ທີ່ສຶກສາສິກຂາບົດຕຽມຈະບວດເປັນນາງພິກຂຸນີ. ສາມະເນລີ ຄືນາງສາມະເນນຜູ້ຍິງ. ສາມະເນນກໍຄືສາມະເນນຜູ້ຊາຍນະ. ລູກຂອງສະມະນະເອີ້ນວ່າສາມະເນນເນາະ. ສະນັ້ນ ພິກຂຸ, ພິກຂຸນີ, ສິກຂະມານາ, ສາມະເນນ, ສາມະເນລີ ຫ້າຈຳພວກນີ້ເທົ່ານັ້ນເປັນສະຫະທຳມິກຫ້າ ນັກບວດຜູ້ປະພຶດພົມມະຈັນຮ່ວມກັນໃນສາສະໜາພຸດນະ. ແມ່ຊີຈຶ່ງບໍ່ແມ່ນນັກບວດໃນສາສະໜາພຸດໂດຍຕົງ, ແຕ່ແມ່ຊີຖືພຸດບໍ່? ແມ່ຊີຖືພຸດ. ເປັນນັກບວດໄດ້ບໍ່? ເປັນນັກບວດໄດ້ຫາກເຂົາສະຫຼະເຮືອນຊານອອກ ຖືເພດບັນພະຊິດ, ແຕ່ຈະບອກວ່າເປັນໜຶ່ງໃນສະຫະທຳມິກຫ້າບໍ່? ເວົ້າບໍ່ໄດ້. ສຳລັບແມ່ຊີແລ້ວກໍຄືເປັນອຸບາສິກາ ຜູ້ນັບຖືພະລັດຕະນະໄຕ ແລະ ອອກຈາກເຮືອນ, ສະຫຼະເຮືອນອອກມາ, ຍັງບໍ່ແມ່ນນັກບວດໃນສາສະໜານີ້ໂດຍຕົງ. ຖາມວ່າບິນທະບາດໄດ້ບໍ່? ຕັ້ງບາດໄດ້ບໍ່? ກໍແລ້ວແຕ່ວ່າຄວາມສົມຄວນໃນສະຖານທີ່ນັ້ນໆ. ຫາກຍາດໂຍມບໍ່ໄດ້ວ່າ ບໍ່ໄດ້ຕຳໜິເຂົາ, ເຂົາກໍສາມາດເຮັດໄດ້. ຢ່າວ່າແຕ່ແມ່ຊີໃນພຸດທະສາສະໜາເລີຍ, ແມ້ແຕ່ນັກບວດນອກສາສະໜາ ລືສີ ສີໄພ ພວກສະມະນະພາມເຫຼົ່າອື່ນ ເຂົາກໍບິນທະບາດກັນເປັນປະຈຳ, ເຂົາກໍບິນທະບາດສັນກັນຢູ່, ກໍບໍ່ໄດ້ຜິດອີ່ຫຍັງເນາະ. ອັນນີ້ກໍເວົ້າຕາມຄວາມເປັນຈິງແບບນີ້ເດີ. ແມ່ຊີຟັງຢູ່ກະຢ່າໂກດເຄືອງກັນໄດ້ລະເນາະ, ເວົ້າຕາມຄວາມເປັນຈິງໃຫ້ຟັງ. ອາດຕະມາອ່ານຊື່ເພິ່ນບໍ່ອອກເດີ. ພ ພະອາຈານຊ່ວຍອະທິບາຍທຸລະທາງພຸດທະສາສະໜາແບບຫຍໍ້ເຂົ້າໃຈງ່າຍໃຫ້ແດ່ຂ້ານ້ອຍ. ທຸລະໃນສາສະໜາແມ່ນບໍ່? ທຸລະແປວ່າສິ່ງທີ່ຄວນນຳໄປໃນສາສະໜານີ້. ແມ່ນຫຍັງລະຄືທຸລະໃນສາສະໜານີ້? ທຸລະໃນສາສະໜານີ້ມີຢູ່ສອງຢ່າງນະ. ໜຶ່ງ ຄັນທະທຸລະ, ສອງ ວິປັດສະນາທຸລະ. ຄຳວ່າຄັນທະທຸລະ ແປວ່າທຸລະກ່ຽວກັບຄຳພີ. ທຸລະກ່ຽວກັບຄຳພີກໍຄືການຮຽນ, ການສຶກສາທຳມະຄຳສອນ ແລະ ການບອກກ່າວທຳມະຄຳສອນ. ນີ້ເອີ້ນວ່າຄັນທະທຸລະ. ເວົ້າງ່າຍໆຄືຮຽນພະໄຕປິດົກ, ເຮັດຄວາມເຂົ້າໃຈໃນພະໄຕປິດົກ ແລ້ວບອກກ່າວແນະນຳສັ່ງສອນ ສະແດງເປີດເຜີຍຄຳສອນ ເອີ້ນວ່າຄັນທະທຸລະເນາະ. ສ່ວນວິປັດສະນາທຸລະຄື ທຸລະໃນການກະທຳໃຫ້ແຈ້ງເຊິ່ງທຳທັງປວງຕາມຄວາມເປັນຈິງ, ກໍໝາຍເຖິງການປະຕິບັດ, ການຈະເລີນວິປັດສະນາ ເອີ້ນວ່າວິປັດສະນາທຸລະ. ການປະຕິບັດທຳເພື່ອໃຫ້ຫຼຸດພົ້ນ ເອີ້ນວ່າວິປັດສະນາທຸລະ. ສາສະໜາພຸດນີ້ມີທຸລະຢູ່ສອງຢ່າງນີ້, ສຶກສາຮ່ຳຮຽນ ບອກກ່າວແນະນຳສັ່ງສອນ ກັບນຳໄປປະຕິບັດເພື່ອໃຫ້ຫຼຸດພົ້ນເນາະ. ສະນັ້ນຄູບາອາຈານກໍເລີຍມີຢູ່ສອງສາຍໃຫຍ່ໆ, ສາຍຄັນທະທຸລະ ແລະ ສາຍວິປັດສະນາທຸລະ. ຫຼາຍໆຄົນເລີ່ມມາຈາກຄັນທະທຸລະ, ສຶກສາຮ່ຳຮຽນແລ້ວ ເຂົ້າໃຈແລ້ວໄປປະຕິບັດ. ຫຼາຍໆຄົນເລີ່ມມາຈາກປະຕິບັດ, ປະຕິບັດແລ້ວມັນບໍ່ເຂົ້າໃຈວ່າສະພາບທຳທີ່ເກີດຂຶ້ນເປັນຈັ່ງໃດ, ມາສຶກສາຄັນທະທຸລະກໍມີ. ສະນັ້ນ ຄັນທະທຸລະກໍເປັນສິ່ງທີ່ສຳຄັນ, ວິປັດສະນາທຸລະກໍເປັນຈຸດມຸ່ງໝາຍສູງສຸດຂອງຜູ້ອອກບວດ. ເພາະສະນັ້ນເນາະ, ຈະຮຽນຄັນທະກໍຕາມ, ກໍຕ້ອງນ້ອມໄປເພື່ອຈະເລີນວິປັດສະນາທຸລະ. ແຕ່ວ່າສອງຢ່າງນີ້ຂາດບໍ່ໄດ້. ຫາກວ່າເຈົ້າບໍ່ມີຄັນທະທຸລະ, ບໍ່ມີຄວາມເຂົ້າໃຈໃນປະລິຍັດ, ບໍ່ມີຄວາມເຂົ້າໃຈໃນຄຳສອນ, ປະຕິບັດຖືກບໍ່ໄດ້ເລີຍ, ກໍຈະປະຕິບັດບໍ່ຖືກ. ເຈົ້າກໍຕ້ອງມີຄວາມເຂົ້າໃຈໃນທຳມະຄຳສອນນັ້ນພໍສົມຄວນ, ຈຶ່ງນຳໄປປະຕິບັດໄດ້. ເມື່ອເຂົ້າໃຈນຳໄປປະຕິບັດໄດ້, ຈຶ່ງເໝາະຄວນໃນການທີ່ຈະບັນລຸປະຕິເວທະທຳໄດ້. ອາດຕະມາເລີຍມັກເວົ້າແບບນີ້, ປະລິຍັດອາພາດ, ປະຕິບັດກະອາເພດ, ປະຕິເວດກະອາພັບ. ຫາກປະລິຍັດຄືພະໄຕປິດົກ ທຳມະຄຳສອນບໍ່ຮູ້ເລີຍ, ປະຕິບັດ, ປະລິຍັດຊື່ວ່າອາພາດກ່ອນ, ປະຕິບັດກະອາເພດ, ມັນກະປະຕິບັດບໍ່ຖືກ ເມື່ອບໍ່ຮູ້ທຳມະຄຳສອນ. ເມື່ອປະຕິບັດອາເພດ, ປະຕິເວດຄືຜົນຂອງການປະຕິບັດກະອາພັບ, ກໍຄືບໍ່ຄວນຈະບັນລຸປະຕິເວດໃດໆເລີຍ. ສະນັ້ນເນາະ, ທຸລະໃນສາສະໜາສອງຢ່າງນີ້ນະ. ລັດຕະນາ ທິນນາວ່າ, ນ້ອມນະມັດສະການພະອາຈານ, ຂ້ານ້ອຍຂໍຖາມແດ່ຂ້ານ້ອຍ, ຫ້າມາສົກເງິນກີບເທົ່າໃດຂ້ານ້ອຍ? ສົມມຸດວ່າພິກຂຸສາມະເນນຢູ່ກາງຄືນກັບແມ່ອອກສອງຕໍ່ສອງ ອາບັດຮ້າຍແຮງບໍ່ຂ້ານ້ອຍ? ຫ້າມາສົກ ເຮົາບໍ່ສາມາດທີ່ຈະເວົ້າໄດ້ໂດຍຕົງວ່າຖືກລາຄາເທົ່າໃດ, ເພາະສະໄໝທີ່ພະພຸດທະເຈົ້າບັນຍັດສິກຂາບົດນີ້ນະ ເປັນຊ່ວງເວລາທີ່ພະລາຊາໃນສະໄໝນັ້ນຈັບຄົນຂະໂມຍແລ້ວເອົາມາລົງໂທດປະຫານຊີວິດແດ່, ເນລະເທດອອກຈາກປະເທດແດ່ ຫຼື ຈອງຈຳແດ່ ດ້ວຍມູນຄ່າເທົ່າໃດ ກໍປັບອາບັດຕາມນັ້ນ. ອາມາດຄົນໜຶ່ງເຄີຍເປັນຜູ້ພິພາກສາ ມາບວດພໍດີ, ພຸດທະເຈົ້າກໍເລີຍຖາມວ່າ ຄົນລັກຂອງໄດ້ລາຄາເທົ່າໃດນໍ? ພະລາຊາຈຶ່ງສັ່ງໃຫ້ປະຫານຊີວິດແດ່, ຂັບໄລ່ອອກນອກປະເທດແດ່ ຫຼື ຈອງຈຳແດ່, ດ່າວ່າແດ່. ອາມາດເລີຍບອກວ່າ 1 ບາດ ຫຼື 5 ມາສົກເນາະ. ຄຳວ່າ 1 ບາດໃນທີ່ນັ້ນນະ ບໍ່ແມ່ນ 1 ບາດປັດຈຸບັນນະ, 5 ມາສົກເທົ່າກັບ 1 ບາດ. ທີນີ້ ການເຮັດເງິນສະໄໝນັ້ນນະນະ ເພິ່ນເຮັດແບບໃດ? ເພິ່ນບອກວ່າເອົາທອງຄຳ 1 ບາດ, ເອົາເງິນ 1 ບາດ, ເອົາທອງແດງ 2 ບາດ, ລວມເປັນ 4 ບາດ ມາລວມກັນ, ເອົາເຫຼັກເອົາຫຍັງໃສ່ເລັກນ້ອຍ ເພື່ອໃຫ້ຕິດກັນດີ, ແລ້ວເອົາໄປຕີລາຄາອອກມາແບ່ງເປັນສີ່ສ່ວນ. ເອົາສ່ວນໜຶ່ງຈາກສີ່ສ່ວນເອີ້ນວ່າບາດໜຶ່ງເນາະ, ເອີ້ນວ່າບາດໜຶ່ງ. ນີ້ແຫຼະ ສ່ວນໜຶ່ງຈາກສີ່ສ່ວນນັ້ນ ເອົາໄປທຽບເປັນລາຄາເງິນອອກມາ ໃນປັດຈຸບັນນີ້ມັນຖືກເທົ່າໃດ? ມັນຢູ່ທີ່ວ່າລາຄາທອງຄຳ ລາຄາເງິນສົດໆນັ້ນນະ ຢູ່ໃນຍຸກສະໄໝນັ້ນໆນັ້ນນະ ລາຄາຄຳ ລາຄາທອງຂຶ້ນຫຼືລົງເນາະ. ອັນນີ້ກໍລອງເອົາໄປຕີລາຄາເອົາ ກໍຊິຫຼາຍພັນບາດຢູ່ເດ້ ຄັນປັດຈຸບັນນີ້ ເພາະທອງຄຳມັນຂຶ້ນແມ່ນບໍ່ເນາະ. ຄິດຕາມເດີ ເອົາທອງຄຳ 1 ບາດ ເອົາເງິນສົດໆ 1 ບາດ ທອງແດງ 2 ບາດ ລວມເປັນ 4 ບາດ ມາຫຼອມລວມກັນ ເອົາເຫຼັກເອົາກົວໃສ່ໜ້ອຍໜຶ່ງເພື່ອໃຫ້ມັນຕິດກັນ ແລ້ວກະເພິ່ນເອີ້ນວ່າສານໃຫ້ມັນຕິດກັນ ອາດຕະມາກໍບໍ່ເຂົ້າໃຈເດີ. 4 ບາດນີ້ແຫຼະ ເອີ້ນວ່າໜຶ່ງກະຫາປະນະ. ເອົາສ່ວນໜຶ່ງຂອງ 4 ບາດນີ້ເປັນ 1 ບາດ, 1 ບາດນີ້ໄປຕີລາຄາວ່າມັນຖືກເທົ່າໃດ, ອອກມາເທົ່າໃດ ກະລາຄາປັດຈຸບັນກະປະມານສ່ຳຫັ້ນເນາະ. ອັນນີ້ກະບອກໄດ້ເທົ່ານີ້, ເຮົາບໍ່ສາມາດໄປສະຫຼຸບໄດ້ເນາະ, ເຮົາບໍ່ສາມາດໄປສະຫຼຸບໄດ້ຂະໜາດນັ້ນເນາະ. ອັນນີ້ເພິ່ນຄິດໄລ່ມາໃນຄຳພີ, ເພິ່ນໃຫ້ຄິດໄລ່ແບບນັ້ນມາຕາມລຳດັບຄວາມຊອບໃຈຂອງພະເຖລະສະໄໝກ່ອນໆມາ, ເພິ່ນກະຄິດໄລ່ແບບນັ້ນ, ເພາະເຮົາບໍ່ສາມາດທີ່ຈະເອົາເງິນໃນອະດີດມາທຽບກັບປັດຈຸບັນໄດ້. ພິກຂຸສາມະເນນຢູ່ກາງຄືນກັບແມ່ອອກສອງຕໍ່ສອງ ຕ້ອງອາບັດຮ້າຍແຮງບໍ່ຂ້ານ້ອຍ? ກະເບິ່ງວ່າຢູ່ແລ້ວເຮັດອີ່ຫຍັງແດ່. ຄັນຢູ່ແລ້ວກອດກັນ ຈູບກັນ ຖືກເນື້ອຕ້ອງໂຕກັນ ຍັງບໍ່ ຄັນມີການເສບເມຖຸນທຳ ຕ້ອງອາບັດສັງຄາທິເສດ. ຖ້າຢູ່ແລ້ວບໍ່ໄດ້ຈັບບໍ່ໄດ້ຕ້ອງຫຍັງກັນດອກ, ນັ່ງໃກ້ໆກັນຊື່ໆ ຕ້ອງອາບັດປາຈິດຕີ. ຖ້າຫາກມີການເວົ້າ ມີການຕົວະ ມີການຫຍັງກັນ ກໍເປັນອາບັດປາຈິດຕີ. ມີການເວົ້າຫຍອກເວົ້າໃຍ ກໍເປັນອາບັດທຸກກົດ ເປັນອາບັດທຸພາສິດໄປເນາະ. ແຕ່ຖ້າຫາກມີການຮ່ວມເສບສັງວາດກັນ ຮ່ວມເມຖຸນທຳກັນ ກໍຈະເປັນອາບັດປາລາຊິກ. ສະນັ້ນ ຕ້ອງບອກກັບວ່ານັ່ງລ້າໆບໍ? ຄັນນັ່ງລ້າໆກໍເປັນອາບັດປາຈິດຕີ ຈະກາງຄືນກາງເວັນກໍຕາມ ເປັນອາບັດປາຈິດຕີເນາະ. ຫາກໄປເວົ້າເລື່ອງຂອງການຮ່ວມຫຼັບຮ່ວມນອນນຳກັນ ກໍຈະເປັນອາບັດສັງຄາທິເສດເນາະ. ຫາກເວົ້າເຄາະເລື່ອງອະໄວຍະວະເພດຂອງມາຕຸຄາມ ກໍຈະເປັນອາບັດສັງຄາທິເສດ. ຫາກຈັບເນື້ອຕ້ອງໂຕ ໂດຍທີ່ສຸດແມ້ແຕ່ຈັບເສັ້ນຜົມຂອງເຂົາທີ່ຕິດຢູ່ກັບໂຕເຂົານັ້ນແຫຼະ ກໍເປັນອາບັດສັງຄາທິເສດ ຕ້ອງເຂົ້າກຳຈັ່ງພົ້ນໄດ້. ຫາກບໍ່ໄດ້ເຖິງການຈັບຕ້ອງ ບໍ່ໄດ້ເວົ້າອີ່ຫຍັງທີ່ມັນຜິດປານນັ້ນ ແຄ່ນັ່ງຮ່ວມກັນໃນທີ່ລັບ ກໍເປັນອາບັດປາຈິດຕີໄປ. ຂໍນອບນ້ອມຂ້ານ້ອຍອະທິບາຍ ອະພິນຍາແປວ່າຫຍັງຂ້ານ້ອຍ? ອະພິນຍານະ ມາຈາກອະພິບວກກັບຍານັ້ນແຫຼະ ແລ້ວກໍມີການຊ້ອນຍະເຂົ້າມາຕົວໜຶ່ງ ກາຍເປັນອະພິນຍາ. ຍາແປວ່າຮູ້ ອະພິແປວ່າຍິ່ງໃຫຍ່ ລວມກັນກໍເລີຍເປັນອະພິນຍາ ແປວ່າຮູ້ຢ່າງຍິ່ງ ຄວາມຮູ້ຢ່າງຍິ່ງ. ຮູ້ຫຍັງລະຮູ້ຢ່າງຍິ່ງນີ້ນະ? ອະພິນຍາມີຢູ່ຫົກ. ສຳລັບພະອະລະຫັນ ອະພິນຍາມີຫົກ, ສຳລັບປຸຖຸຊົນ ສຳລັບພະເສຂະ ອະພິນຍາມີຫ້າ. ຊິໄລ່ໃຫ້ຟັງກ່ອນ. ໜຶ່ງ ອິດທິວິທະ ການສະແດງລິດ. ສອງ ທິບພະໂສຕະ ຫູທິບ ຟັງສຽງທີ່ໃກ້ໄກກໍໄດ້ ລະອຽດປານໃດກໍໄດ້. ສາມ ປະລະຈິດຕະວິຊານານາ ຫຼື ເຈໂຕປະລິຍະຍານ ຫຼື ການຮູ້ໃຈຄົນອື່ນ. ສີ່ ປຸບເພນິວາສານຸສະຕິຍານ ການລະລຶກຊາດຫົນຫຼັງໄດ້. ຫ້າ ຈຸຕຸປາຕະຍານ ຫຼື ທິບພະຈັກຂຸ ຕາທິບ. ຫົກ ອາສະວັກຂະຍະຍານ ອະລະຫັນຕະມັກຂະຍານເນາະ. ສະນັ້ນ ອະພິນຍາຈຶ່ງມີຫົກນີ້. ອະພິນຍາສຳລັບປຸຖຸຊົນ ສຳລັບພະເສຂະ ມີແຄ່ຫ້າຢ່າງ. ອະພິນຍາສຳລັບພະອະລະຫັນມີຫົກຢ່າງ ແບບນີ້. ນີ້ເອີ້ນວ່າອະພິນຍານະ ອະພິນຍາ. ອັນນີ້ອາຈານອ່ານເປັນພາສາອັງກິດບໍ່ຄ່ອຍອອກເດ້ ອ່ານຊື່ບໍ່ອອກກໍຕ້ອງຂໍອະໄພນຳ. ກາບນະມັດສະການພະອາຈານ, ຂ້ານ້ອຍຂໍໂອກາດຖາມແດ່, ທຸກຄັ້ງທີ່ເຮົານັ່ງສະມາທິ ເຮົາຄວນໂຮມຈິດ ໂອ ເຮົາຄວນຫົ່ມຈີວອນທຸກຄັ້ງຫຼືບໍ່ຂ້ານ້ອຍ? ໜ້າຈະເປັນສາມະເນນຫຼືເປັນພະເນາະ. ໂອ້ ຂຽນໜັງສືຕົກຫຼາຍເດ້ນີ້. ນັງກໍເປັນໜັງເດ້ນີ້. ໂຮມກໍເປັນໂຮມເດ້ນີ້. ເອົາເປັນວ່າເຂົ້າໃຈເພິ່ນກັນແລ້ວກັນເນາະ. ເພິ່ນຖາມວ່າ ທຸກຄັ້ງທີ່ເຮົານັ່ງສະມາທິນີ້ນະ ເຮົາຄວນຫົ່ມຈີວອນບໍ່? ກໍບໍ່ຈຳເປັນເນາະ ກໍບໍ່ຈຳເປັນ. ແຕ່ວ່າຖ້າຫາກວ່າເຮົາເຂົ້າໄປໃກ້ພະພຸດທະຮູບ ໃກ້ເຈດີ ເຮົາຄວນຫົ່ມຈີວອນບໍ່? ຄວນຫົ່ມເດ້ ຫົ່ມໄດ້ກໍດີ. ແຕ່ຖ້າຫາກວ່າເຮົາບໍ່ສະດວກ ເຮົາກໍບໍ່ຫົ່ມຈີວອນກໍບໍ່ເປັນຫຍັງ ກໍບໍ່ເປັນຫຍັງເນາະ. ແຕ່ວ່າການນັ່ງສະມາທິນີ້ນະ ກໍຄືເຮັດໄດ້ທຸກທີ່ທຸກເວລາ ອາດຈະມີຈີວອນ ຫຼືບໍ່ມີຈີວອນກໍສາມາດທີ່ຈະເຮັດໄດ້ທັງໝົດເນາະ. ຄຳຊະນົດເລີ ຄຳຊະນັດເລີ. ໂດຍ ຂ້ານ້ອຍກາບນະມັດສະການພະອາຈານ. ຂ້ານ້ອຍຂໍຖາມແດ່ພະອາຈານ ສອນຫຼາຍວິຊາຫຼາຍຢ່າງ ອີ່ຫຍັງນີ້ ຢາກໃຫ້ພະອາຈານແນະນຳວ່າ ຖ້າເຮົາຈະເລີ່ມສຶກສາ ຄວນສຶກສາເລື່ອງໃດກ່ອນ? ຄວນຈະສຶກສາເລື່ອງໃດກ່ອນ? ເພິ່ນຂຽນເປັນສາຍ ຫຼັງຕາມລຳດັບ. ໂອ້ ຄວນຈະສຶກສາເລື່ອງໃດກ່ອນຫຼັງຕາມລຳດັບ? ຈະຮຽນທຸກຢ່າງພ້ອມກັນກໍກົວຈື່ບໍ່ໄດ້. ນ້ອມກາບເມດຕາພະອາຈານ ຂ້ານ້ອຍ. ຄວາມຈິງແລ້ວການສຶກສາຮ່ຳຮຽນນີ້ນະ ເລີ່ມຈາກຕົວໃດກ່ອນກໍໄດ້ ກໍບໍ່ໄດ້ມີບັນຫາອີ່ຫຍັງ. ທີນີ້ຖ້າຫາກເປັນພະພິກຂຸສົງສາມະເນນ ສິ່ງທີ່ຄວນຮູ້ກ່ອນໃນເບື້ອງຕົ້ນ ຫາກເປັນພະສົງສາມະເນນນີ້ຕ້ອງວິໄນ. ຈຳເປັນຕ້ອງຮູ້ວິໄນກ່ອນ ພະສົງສາມະເນນນີ້ນະ. ເມື່ອຮູ້ວິໄນ ເຂົ້າໃຈວິໄນ ຮູ້ວ່າອັນໃດເປັນອັນອາບັດໜັກ ເປັນອາບັດເບົາແລ້ວ ພໍທີ່ຈະປະຄັບປະຄອງຕົວເອງໄດ້ແລ້ວ ແລ້ວກໍຄວນທີ່ຈະຮຽນພະສູດ ຮຽນພະອະພິທຳນຳນະ. ແຕ່ທີ່ນີ້ນີ້ນະ ການສຶກສາຮ່ຳຮຽນທີ່ຈະເຂົ້າເຖິງພະໄຕປິດົກໄດ້ຢ່າງເລິກເຊິ່ງນີ້ນະ ມັນຈຳເປັນຕ້ອງອາໄສພາສາບາລີ. ເພາະວ່າພາສາບາລີນີ້ຈະຊ່ວຍໃຫ້ເຮົານີ້ເຂົ້າເຖິງພະໄຕປິດົກໄດ້ເລິກເຊິ່ງຍິ່ງຂຶ້ນ. ເພາະວ່າພະສຳມາສຳພຸດທະເຈົ້າຕັດພຸດທະພົດເປັນພາສາບາລີນະ. ຜູ້ໃດໄດ້ພາສາບາລີກໍຈະເຂົ້າໃຈອັດເຂົ້າໃຈທຳເລິກເຊິ່ງກ່ອນຄົນທີ່ບໍ່ໄດ້. ເພາະວ່າການແປພາສານີ້ນະ ພາສາໄທ ພາສາລາວກໍຕາມ ຜູ້ແປເອົາມາແປກໍແປທີ່ຕົນເອງເຂົ້າໃຈເນາະ. ແຕ່ຖ້າຫາກວ່າເຮົາໄດ້ພາສາບາລີ ກໍຈະຊ່ອຍໃຫ້ເຮົານີ້ເຂົ້າໃຈເລິກເຊິ່ງໃນພະວິໄນ ໃນພະສູດ ໃນອະພິທຳໄດ້. ສະນັ້ນເນາະ ຖ້າຫາກເປັນພະພິກຂຸສົງສາມະເນນ ແນະນຳໃຫ້ຮຽນວິໄນກ່ອນ ແລ້ວກະຮຽນອະພິທຳ ສຶກສາພະສູດນະ. ບາລີຈຳເປັນບໍ່ຈຳເປັນ? ຫາກຜູ້ໃດໄດ້ບາລີນຳກໍດີຫຼາຍ. ສ່ວນຍາດໂຍມນີ້ລະ ຍາດໂຍມນີ້ນະ ແລ້ວແຕ່ບຸກຄົນ, ບາງບຸກຄົນຄວນເຂົ້າໃຈພະສູດກ່ອນ ເພື່ອປຸກສັດທາ. ແຕ່ຜູ້ໃດຖ້າຫາກມີຄວາມສາມາດຮຽນອະພິທຳໄດ້ກ່ອນດີຫຼາຍ, ເພາະວ່າເມື່ອຮຽນອະພິທຳແລ້ວຈະເຂົ້າໃຈພະສູດໄດ້ຢ່າງເລິກເຊິ່ງຂຶ້ນ, ເພາະອະພິທຳເວົ້າສະພາວະທຳມະຊາດ, ພະສູດບັນຍັດບຸກຄົນຂຶ້ນມາ ມາສື່ສານວ່າບຸກຄົນນີ້ເປັນແບບນີ້ ເປັນແບບນັ້ນ, ທຳນີ້ຊື່ນີ້ຊື່ນັ້ນ, ແຕ່ສະພາວະນີ້ນະ ຢູ່ທີ່ອະພິທຳເນາະ. ສະນັ້ນເນາະ ຫາກເປັນຍາດໂຍມກະຄວນສຶກສາອະພິທຳກ່ອນ. ບາງຄົນອາດຈະສຶກສາພະສູດກ່ອນກໍໄດ້. ຖາມວ່າພາສາບາລີສຳຄັນບໍ່? ສຳຄັນສຸດຢູ່ແລ້ວ ພາສາບາລີນີ້ນະ. ຫາກໄດ້ພາສາບາລີກໍຖືວ່າດີ. ແຕ່ຫຼາຍໆຄົນ ຄູບາອາຈານຫຼາຍໆອົງນີ້ນະ ບາງຄົນນີ້ບໍ່ໄດ້ຮຽນພາສາບາລີມາກ່ອນເລີຍ, ໄປຮຽນອະພິທຳກ່ອນ. ໄປຮຽນອະພິທຳແລ້ວກະໄປອ່ານພະສູດ. ຫຼັງຈາກນັ້ນກະຄ່ອຍມາເຫັນຄວາມສຳຄັນຂອງພາສາບາລີ ກະມາຮຽນພາສາບາລີຄືນທີຫຼັງ. ອັນນີ້ສຳລັບບາງອົງ. ແຕ່ສຳລັບບາງອົງທີ່ເພິ່ນບວດຕັ້ງແຕ່ນ້ອຍນະ, ເມື່ອບວດຕັ້ງແຕ່ນ້ອຍນີ້ນະ ສະຕິປັນຍາທີ່ຈະເອົາໄປເຂົ້າໃຈອະພິທຳນີ້ ມັນຍາກໆໜ້ອຍໜຶ່ງ. ກໍເລີຍເນັ້ນການທ່ອງພາສາບາລີ, ທ່ອງພະປຸລິໂສ ປຸລິສາ ປຸລິສາ ປຸລິສາ, ທ່ອງພາສາບາລີ, ທຳຄວາມເຂົ້າໃຈພາສາບາລີໄປ. ຫຼັງຈາກທີ່ສະຕິປັນຍາແກ່ກ້າຂຶ້ນໄປແລ້ວ ກະຄ່ອຍໄປຮຽນອະພິທຳໃນພາຍຫຼັງນະ. ອັນນີ້ກະເວົ້າໃຫ້ຟັງ. ສະນັ້ນເນາະ ບໍ່ຈຳກັດເດີ, ບໍ່ຈຳກັດວ່າຜູ້ໃດຄວນຮຽນອີ່ຫຍັງກ່ອນ, ເພາະວ່າຄວາມມັກຄວາມຊອບໃຈຂອງແຕ່ລະຄົນກໍບໍ່ຄືກັນ. ແຕ່ອັນນີ້ແນະນຳວ່າ ຫາກເປັນພະຄວນຮຽນວິໄນກ່ອນ, ຫາກເປັນໂຍມກໍຄວນຮຽນ ອະພິທຳກ່ອນນະ. ຖ້າຫາກວ່າຜູ້ໃດອະພິທຳເຂົ້າໃຈຍາກ ຢາກອ່ານພະສູດກ່ອນກະດີເນາະ. ຮັດໄຊຍະສອນ ສາທຸ ສາທຸ ນ້ອມນະມັດສະການພະອາຈານແຊມ ຂ້ານ້ອຍຟັງອະພິທຳຈາກແຂວງອັດຕະປືເດີ. ຈະເລີນພອນ ສາທຸ. ພໍ່ຄ້າປາແດດດຽວ ຂໍໂອກາດຄັບອາຈານ ຜົມຂໍຖາມຄັບ ພະອາຈານຮັບເງິນແລ້ວນຳໄປຊ່ວຍເຫຼືອຄົນຕົກທຸກລຳບາກ ຈະຜິດສິນໄໝຄັບຜົມ? ໂຍມຖາມມາວ່າ ຖ້າຫາກວ່າຮັບເງິນແລ້ວນະ ເປັນພະຮັບເງິນແລ້ວນຳໄປຊ່ວຍເຫຼືອຄົນຕົກທຸກລຳບາກ ເປັນອາບັດໄໝ? ຜິດສິນໄໝ? ເຮົາຕ້ອງແຍກນະໂຍມນະ ລະຫວ່າງສິນກັບການຊ່ວຍເຫຼືອຄົນອື່ນເນາະ. ຫາກເລື່ອງຜິດສິນເນ່ຍ ຜິດສິນຢູ່ແລ້ວ ຄຸນຈະຮັບໂດຍປະການໃດກໍຜິດສິນ. ຮັບເອງກໍຕາມ, ໃຫ້ຄົນອື່ນຮັບໃຫ້ກໍຕາມ, ຍິນດີເງິນທອງທີ່ເຂົາເກັບໄວ້ໃຫ້ກໍຕາມ, ຜິດສິນນະ. ຄຸນຈະຮັບເພື່ອປະໂຫຍດແກ່ສົງ, ປະໂຫຍດແກ່ຄະນະ, ແກ່ບຸກຄົນ, ຮັບເພື່ອເຈດີ, ຮັບເພື່ອສ້າງເສນາສະນະເປັນຕົ້ນ, ຜິດທັງໝົດເລີຍ. ຫາກຮັບກໍຄືຜິດນະ. ທີນີ້ນຳເງິນໄປຊ່ວຍເຫຼືອຄົນເນ່ຍ ໄດ້ບຸນໄໝ? ກໍໄດ້ບຸນ ຫາກເຈດຕະນາຂອງໂຍມນີ້ຢາກຊ່ວຍເຫຼືອເຂົາຈິງໆ, ມີຄວາມກະລຸນາເກີດຂຶ້ນ, ເຫັນເຂົາລຳບາກຢາກຊ່ວຍເຂົາ, ກໍໄດ້ບຸນນະ, ພະຮູບນັ້ນກໍໄດ້ບຸນໄປ ຫາກໄປຊ່ວຍເຫຼືອ. ແຕ່ວ່າການນຳເງິນໄປຊ່ວຍເຫຼືອຊາວບ້ານທີ່ເຂົາໄມ່ໃຊ່ຍາດ ໄມ່ໃຊ່ປະວາລະນາເນ່ຍ ກໍເປັນອາບັດທຸກກົດອີກນະ. ໃຫ້ຂອງແກ່ຄົນທີ່ໄມ່ໃຊ່ຍາດ ໄມ່ໃຊ່ປະວາລະນາ, ໃຫ້ຂອງກັບຄົນທີ່ໄມ່ໃຊ່ຍາດ ໄມ່ໃຊ່ໄວຍາວັດຈະກອນ ຢ່າງເงี้ຍເນາະ ກໍຈະເປັນອາບັດອີກ. ແຕ່ຖາມວ່າເຈດຕະນາໃນການທີ່ພະຮູບນັ້ນຮັບເງິນມາແລ້ວ ແລ້ວມາໃຫ້ກັບຄົນອື່ນ ຊ່ວຍເຫຼືອຄົນອື່ນ ເຈດຕະນາເຂົາເປັນບຸນໄໝ? ເປັນບຸນນະໂຍມນະ. ຕ່າງກໍແຕ່ວ່າອາບັດກໍອາບັດ, ຜິດສິນກໍຄືຜິດສິນ, ໄມ່ໄດ້ກ່ຽວທີ່ວ່າຄຸນຈະນຳໄປທຳບຸນຫຼືໄມ່. ດຽວນີ້ນີ້ ເຮົາມັກຈະໄດ້ຍິນພະ ພິກຂຸສົງສາມະເນນມາອ້າງກັນວ່າ ທຸກວັນນີ້ຈຳເປັນຕ້ອງໃຊ້ສອຍ ເພາະວ່າມີເງື່ອນໄຂໃນການຕ້ອງສ້າງສາ ຕ້ອງເຂົ້າຮຽນ ຕ້ອງທຳນີ້ທຳໂນ້ນນະ, ທຸກວັນນີ້ຕ້ອງອາໄສເງິນທັງໝົດແຫຼະ. ຖືກຕ້ອງ, ໄມ່ຜິດຫຼອກທີ່ຄຳພູດຄຳນີ້ມີຂຶ້ນມາ, ໄມ່ຜິດ. ແຕ່ເຮົາຕ້ອງຍອມຮັບຕາມຄວາມເປັນຈິງວ່າ ເມື່ອຮັບກໍຄືຜິດ, ນຳໄປໃຊ້ສອຍຊື້ຂອງມາກໍຄືຜິດ. ຂອງທີ່ຊື້ມາແລ້ວເປັນນິດສັກກິຍະ, ເປັນສິ່ງທີ່ຕ້ອງສະຫຼະ, ຫາກຮູບໃດຮູບໜຶ່ງໄປໃຊ້ສອຍກໍຄືຜິດ. ຜິດສິນກໍຄືຜິດສິນ. ຄວາມຈຳເປັນກໍຢູ່ສ່ວນຄວາມຈຳເປັນ. ບາງຄົນນຳເງິນມາແລ້ວໄປຊ່ວຍເຫຼືອຄົນອື່ນ, ພະບາງຮູບນະ ນຳເງິນໄປແລ້ວໄປຊ່ວຍເຫຼືອຄົນອື່ນ. ຕອນທີ່ຄຸນຊ່ວຍເຫຼືອຄົນອື່ນ ມັນກໍເປັນບຸນ, ແຕ່ວ່າຄຸນຮັບມັນຜິດ. ຄຸນໃຫ້ເງິນແກ່ຄົນທີ່ໄມ່ໃຊ່ຍາດ ໄມ່ໃຊ່ໄວຍາວັດຈະກອນ ມັນກໍຜິດ. ຜິດສິນກໍຄືຜິດສິນ, ບຸນກໍຄືບຸນ. ເຮົາຢ່າເອົາມາປະປົນກັນ. ບາງຄົນນີ້ ຄູບາອາຈານບາງທ່ານເນ່ຍ ມີຄູບາອາຈານຮູບອື່ນມາສະແດງທັດສະນະຄະຕິເລື່ອງເງິນເລື່ອງທອງ, ກັບໄປດ່າໄປວ່າໄປຕຳໜິຕິຕຽນວ່າຍຸກນີ້ສະໄໝນີ້ແລ້ວ ພວກຫົວໂບລານຢ່າງນີ້ຢ່າງນັ້ນ, ຫາວ່າພະທີ່ພູດເລື່ອງເງິນເນ່ຍ ໄປວ່າຮ້າຍໃສ່ຄວາມ ໄປອະໄລຕ່າງໆ ໃຫ້ກັບພິກຂຸຜູ້ທີ່ຮັບເງິນ. ຄວາມຈິງແລ້ວໄມ່ໃຊ່. ເຮົາຕ້ອງມາທຳຄວາມເຂົ້າໃຈຮ່ວມກັນວ່າ ທຳມະວິໄນເປີດເຜີຍຈຶ່ງຮຸ່ງເຮືອງ, ປິດບັງໄມ່ຮຸ່ງເຮືອງ. ເຮົາກໍມາສອນ ມາບອກ ມາກ່າວ ມາແນະ ມານຳ ໃຫ້ທຸກຄົນໄດ້ຮັບຮູ້ເຂົ້າໃຈວ່າທຳມະຄຳສອນເປັນຢ່າງນີ້, ຄວາມຊອບໃຈຂອງແຕ່ລະຄົນເປັນຢ່າງນີ້, ມັນຄົນລະຢ່າງກັນນະ. ຕ້ອງແຍກແຍະນະ, ແຍກແຍະລະຫວ່າງຄວາມຊອບໃຈຂອງເຮົາກັບທຳມະຄຳສອນຂອງພະພຸດທະເຈົ້າ. ຫາກໃຄແຍກແຍະໄມ່ຖືກເນ່ຍ ຈະມັກໄປຕຳໜິພະທີ່ທ່ານພູດເລື່ອງເງິນນະ. ຢ່າງອາດຕະມາເນ່ຍ ກໍມີຄົນມາຕໍ່ວ່າ ມາດ່າເລີຍນະ, ໄມ່ໃຊ່ຕໍ່ວ່າເສີຍໆແຫຼະ, ມາດ່າເລີຍແຫຼະ. ອາດຕະມາພູດເລື່ອງເງິນປະຈຳ ເພາະວ່າມີຍາດໂຍມ ມີຄູບາອາຈານຖາມເຂົ້າມາ ກໍຕອບໄປ. ພໍຕອບໄປແລ້ວກໍຈະມີຄົນມາດ່າ ມີຄົນມາວ່າ ມີຄົນມາອະໄລຕ່າງໆນີ້ແຫຼະນະ. ແຕ່ຂໍໃຫ້ເຂົ້າໃຈເຖີດວ່າ ການທີ່ເຮົາໄປພູດຢ່າງນັ້ນກັບຄົນທີ່ທ່ານສະແດງທຳ ສະແດງວິໄນເນ່ຍ ໂທດມັນມີຢູ່. ເຖິງເຮົາຈະໄມ່ຊອບໃຈຂະໜາດໄຫນກໍຕາມ ແຕ່ທ່ານພູດກ່ຽວກັບທຳມະຄຳສອນ ນັ້ນກໍຄືທຳມະຄຳສອນ ພະພຸດທະເຈົ້າຕັດໄວ້ຢ່າງໄລ ມັນກໍຕ້ອງເປັນຢ່າງນັ້ນ ໄມ່ໄດ້ຢູ່ທີ່ຄວາມຊອບໃຈຂອງເຮົາ ໃຊ່ໄໝ? ອັນນີ້ກໍຕອບໃຫ້ຢ່າງນີ້ນະ. ສະຫຼຸບວ່າ ຮັບເງິນນຳໄປຊ່ວຍເຫຼືອຄົນຜິດສິນໄໝ? ກໍຄືຜິດສິນ ແຕ່ຕອນຊ່ວຍເຫຼືອເປັນບຸນຫຼືໄມ່ ນັ້ນຢູ່ທີ່ເຈດຕະນາຂອງເຮົາເນາະ. ຕອບໃຫ້ຢ່າງນີ້ນະ. ຢ່າລືມເນາະ ຍາດໂຍມທ່ານໃດທີ່ເຂົ້າມາແລ້ວກໍຢ່າລືມແຊໄປເປັນທຳມະທານເນາະ. ພູວຽງເນາະ ວົງມະນີຈັນ. ນະມັດສະການພະອາຈານ, ຂໍຖາມວ່າສິ່ງທີ່ພຸດທະກ່າວວ່າ ໜຶ່ງ ມົນຂອງພາມປິດໄວ້ຈຶ່ງຈະເລີນ, ເປີດເຜີຍບໍ່ຈະເລີນ, ຢາກຮູ້ຄວາມໝາຍ. ມົນຂອງພາມ ມົນຂອງພາມນີ້ບາງຢ່າງນີ້ນະ ຖ້າຫາກວ່າເປີດເຜີຍຂຶ້ນມາມັນບໍ່ຮຸ່ງເຮືອງ. ເປີດເຜີຍບໍ່ຮຸ່ງເຮືອງກໍຄື ມັນບໍ່ແມ່ນສັດຈະທຳເນາະ. ເມື່ອບໍ່ແມ່ນສັດຈະທຳຄວາມຈິງ ມັນກະບໍ່ຮຸ່ງເຮືອງ. ຄາຖາບາງຄາຖາຂອງພາມນີ້ນະ ເປີດເຜີຍ ເຮັດໃຫ້ແຈ້ງຂຶ້ນມາ ມັນບໍ່ຂລັງນະ ແບບນີ້ເປັນຕົ້ນນັ້ນແຫຼະເນາະ. ເປີດເຜີຍແລ້ວບໍ່ຮຸ່ງເຮືອງ. ມົນພາມຫັ້ນນະ ເປີດເຜີຍຂຶ້ນມາແລ້ວ ມັນຈະຮູ້ວ່າ ຄວາມຈິງມັນບໍ່ແມ່ນແບບນັ້ນ ຈັ່ງຊີ້ເປັນຕົ້ນນະ. ນະມັດສະການຂ້ານ້ອຍ ສາມະເນນ ມີຈັກສິກຂາບົດຂ້ານ້ອຍ? ສົງໄສເພິ່ນຂຽນວ່າມີ ແຕ່ເພິ່ນຂຽນຜິດເນາະ. ສາມະເນນມີຈັກສິກຂາບົດ? ສິກຂາບົດຂອງສາມະເນນທີ່ຕ້ອງສຶກສານັ້ນມີຢູ່ 10 ສິກຂາບົດກ່ອນ. ເວັ້ນຂາດຈາກການຂ້າສັດ, ລັກຊັບ, ປະພຶດຜິດໃນກາມ, ເວົ້າຕົວະ, ດື່ມນ້ຳເມົາ, ບໍລິໂພກອາຫານເວລາວິການ, ບໍ່ຟ້ອນລຳຂັບຮ້ອງດີດສີຕີເປົ່າເບິ່ງການລະເລ່ນ, ບໍ່ຊົງມາລາທັດດອກໄມ້ ທາເຄື່ອງລູບໄລ້ຂອງຫອມ, ບໍ່ນັ່ງນອນທີ່ນັ່ງທີ່ນອນສູງໃຫຍ່ ແລະ ບໍ່ຮັບເງິນ ແລະ ທອງ. 10 ຂໍ້ນີ້ເປັນສິກຂາບົດຂໍ້ຫຼັກໆຂອງສາມະເນນຕ້ອງປະພຶດ. ແຕ່ວ່າຂໍ້ວັດທັງຫຼາຍ ບໍ່ວ່າຈະເປັນອາຈາລິຍະວັດ ບໍ່ວ່າຈະເປັນອາຄັນຕຸກະວັດເປັນຕົ້ນ, ຂໍ້ວັດຕໍ່ຫໍຊັ້ນ, ຂໍ້ວັດຕໍ່ເສນາສະນະເປັນຕົ້ນ, ສາມະເນນຕ້ອງປະພຶດໝົດ. ເສຂີຍະວັດ ສາມະເນນກໍຕ້ອງປະພຶດ. ສິກຂາບົດທີ່ມາໃນປາຕິໂມກຂອງພະພິກຂຸ ທີ່ເປັນໂລກະວັດຊະ ພິກຂຸຕ້ອງແລ້ວໃຈເປັນອະກຸສົນຢ່າງດຽວ, ສາມະເນນກໍຕ້ອງປະພຶດນຳ. ຢ່າງເຊັ່ນ ການຈັບຕ້ອງກາຍຜູ້ຍິງ, ການຈັບຕ້ອງກາຍຜູ້ຍິງນີ້ໃຈເປັນໂລພະ ເປັນອະກຸສົນແນ່ນອນ. ສາມະເນນເຮັດ ສາມະເນນກໍຜິດ, ເຖິງຈະບໍ່ມີໃນສິນ 10 ຂໍ້ນັ້ນກໍຕາມ, ຈັ່ງຊີ້ເປັນຕົ້ນເນາະ. ສະນັ້ນເນາະ ສິນຂອງສາມະເນນກໍມີປະມານນີ້. ຄຳໄຂ່ແກ້ວ ຂໍນອບນ້ອມຖາມແດ່ອາຈານ, ຢູ່ໃນພະໄຕປິດົກມີບໍ່ຂ້ານ້ອຍ ອາຍຸຍືນ ຊິຢູ່ແບບໃດຂ້ານ້ອຍ? ແມ່ນຫຍັງອັນນີ້? ຢູ່ໃນພະໄຕປິດົກມີບໍ່ຂ້ານ້ອຍ ອາຍຸຍືນຊິຢູ່ແບບໃດ? ໂອ້ ອາຈານບໍ່ເຂົ້າໃຈຄວາມໝາຍຂອງຄຳຖາມເພິ່ນເດີ, ບໍ່ເຂົ້າໃຈຄວາມໝາຍຂອງຄຳຖາມ. ຜູ້ໃດອ່ານແລ້ວເຂົ້າໃຈ ກໍຊ່ອຍຄອມເມັນມາຕື່ມເດີ. ຢູ່ໃນພະໄຕປິດົກມີບໍ່ຂ້ານ້ອຍ ອາຍຸຍືນຊິຢູ່ແບບໃດ? ອາຍຸຍືນຊິຢູ່ແບບໃດ? ຄັນຜູ້ໃດເຂົ້າໃຈຄຳຖາມແລ້ວກໍຊ່ອຍຄອມເມັນມາເນາະ. ອັນນີ້ບໍ່ເຂົ້າໃຈອີ່ຫຼີ. ນ້ອງແຕງໂມ ໂຍມແມ່ສະຫຼາດເນາະ. ໂດຍກາບນະມັດສະການພະອາຈານ, ຂ້ານ້ອຍຂໍຖາມວ່າ ຊຸດພະຜີເບດນີ້ພະມາແຕ່ໃສຂ້ານ້ອຍ? ອາຈານບໍ່ເຂົ້າໃຈຄວາມໝາຍຂອງຄຳຖາມອີກແລ້ວ. ຊຸດພະຜີເບດນີ້ພະມາແຕ່ໃສຂ້ານ້ອຍ? ຂໍອະໄພ ອາຈານບໍ່ເຂົ້າໃຈຄຳຖາມເດີ. ຄັນຜູ້ໃດເຂົ້າໃຈຄຳຖາມກະຊ່ອຍ ຄອມເມັນມາອີກເທື່ອໜຶ່ງ ເພາະວ່າອ່ານຄຳຖາມແລ້ວບໍ່ເຂົ້າໃຈຄຳຖາມ ຮຽນຕົກບໍ່ ຫຼືຈັ່ງໃດ ອາຈານກໍບໍ່ເຂົ້າໃຈຄຳຖາມເດີ້ ຕ້ອງຂໍອະໄພນຳ. ໝວຍ ສະນັນຍາ ໂຍມແມ່ອອກໝວຍ ຂ້ານ້ອຍຢາກຂໍຖາມ ເປັນຫຍັງຄົນທີ່ເຮັດແຕ່ຄວາມດີຈຶ່ງບໍ່ໄດ້ດີຕອບແທນ? ຄົນເຮັດຄວາມດີຈຶ່ງບໍ່ໄດ້ດີຕອບແທນ. ຄຳຖາມນີ້ເນາະ ເປັນເຫດໃຫ້ຄົນທີ່ເຮັດດີແລ້ວກໍທໍ້ແທ້ໃຈເດ້ເນາະ ເພາະວ່າເວລາເຮັດດີແລ້ວບໍ່ຄ່ອຍໄດ້ດີຕອບແທນ. ແມ່ອອກໝວຍຕ້ອງເຂົ້າໃຈແບບນີ້ເດີ້ ຄົນເຮົານີ້ນະ ໃຊ້ຊີວິດມາໃນສັງສາລະວັດນີ້ ເກີດແກ່ເຈັບຕາຍ ເກີດແກ່ເຈັບຕາຍ ເກີດແກ່ເຈັບຕາຍຢູ່ນີ້ ນັບພົບຊາດບໍ່ຖ້ວນ. ແຕ່ລະພົບແຕ່ລະຊາດກໍເຮັດມາທາງຄວາມດີ ເຮັດມາທາງຄວາມຊົ່ວ ແລ້ວແຕ່ວ່າຊາດໃດເຮັດຄວາມດີຫຼາຍ ຫຼື ຄວາມຊົ່ວຫຼາຍເນາະ. ແມ້ແຕ່ຊາດປັດຈຸບັນນີ້ນະ ເຮົາກໍເຮັດທັງຄວາມດີຄວາມຊົ່ວ ນັບຕັ້ງແຕ່ນ້ອຍໆມາ ໄປລັກຂອງຄົນອື່ນເຮົາກໍເຮັດ ບໍ່ວ່າລັກຂອງນ້ອຍຂອງຫຼາຍ ລັກໝາກກ້ວຍກໍມີ ລັກໝາກມ່ວງກໍມີ ລັກໝາກເຜັດກໍມີ ລັກຢາງອີປ໋ອກກໍມີ ແມ່ນບໍ່? ບາງເທື່ອມັນກໍເປັນເຫດໃຫ້ເຮົາໄດ້ຮັບທຸກ. ບາງເທື່ອກໍໄປຂ້າສັດ ຂ້າມົດ ຂ້າແມງໄປກໍຫຼາຍ. ບາງເທື່ອກໍຕົວະຕົ້ມໝູ່ ຂີ້ຕົວະຜູ້ນີ້ຜູ້ນັ້ນກໍຫຼາຍ ແມ່ນບໍ່? ບາງເທື່ອກໍໂກດເຄືອງເຂົາ ບາງເທື່ອກໍອິດສາເຂົາ ບາງເທື່ອກໍຖືເນື້ອຖືໂຕ ບາງເທື່ອກໍບໍ່ຄ່ອຍເຄົາລົບອ່ອນນ້ອມຕໍ່ພໍ່ຕໍ່ແມ່ ຕໍ່ອ້າຍເອື້ອຍ ຕໍ່ຜູ້ໃຫຍ່ເລີຍກໍມີ. ຂະໜາດຊາດດຽວນີ້ໄດ້ນະ ແຕ່ເຮົາເກີດມາໃນສັງສາລະວັດນີ້ແສນຍາວນານເຫຼືອເກີນ ນັບພົບຊາດບໍ່ຖ້ວນແລ້ວ. ທຸກພົບທຸກຊາດທີ່ເກີດມາກໍລ້ວນແລ້ວແຕ່ເຮັດທັງຄວາມດີ ແລະ ຄວາມຊົ່ວ. ສະນັ້ນຄວາມດີ ແລະ ຄວາມຊົ່ວມັນຖືກສັ່ງສົມມາຕັ້ງແຕ່ອະດີດຈົນເຖິງປັດຈຸບັນ. ມັນໄດ້ໂອກາດມັນກໍສົ່ງຜົນ. ຕອນຄວາມຊົ່ວໄດ້ໂອກາດ ຄວາມຊົ່ວກໍສົ່ງຜົນໃຫ້ເປັນທຸກ. ຕອນຄວາມດີໄດ້ໂອກາດ ຄວາມດີກໍສົ່ງຜົນໃຫ້ເປັນສຸກ. ເຮັດດີຕ້ອງໄດ້ດີແນ່ນອນ, ເຮັດຊົ່ວຕ້ອງໄດ້ຊົ່ວແນ່ນອນ ຜົນຂອງມັນ. ຕ່າງແຕ່ວ່າເຮົາເຮັດດີໃນຊ່ວງທີ່ຄວາມຊົ່ວໄດ້ໂອກາດສົ່ງຜົນ, ຄວາມດີມັນກໍຍັງບໍ່ໄດ້ໂອກາດສົ່ງຜົນ. ເຊັ່ນດຽວກັນ ບາງຄົນເຮັດຊົ່ວເອົາແທ້ວ່າ ແຕ່ຍັງມີສຸກຢູ່, ຄວາມຊົ່ວນັ້ນກໍບໍ່ໄດ້ໂອກາດສົ່ງຜົນເທື່ອ ເພາະຄວາມດີເກົ່າຂອງເຂົາຍັງໜູນເຂົາຢູ່ນະ. ອາຈານກໍເລີຍເຄີຍແຕ່ງເລື່ອງຂຶ້ນມາອະທິບາຍທຳມະໃຫ້ຍາດໂຍມຟັງ, ຍາດໂຍມຟັງນຳກັນແລະໃຫ້ຈື່. ມີໂຍມຄົນໜຶ່ງ, ມີພໍ່ອອກຜູ້ໜຶ່ງ ຢູ່ແຂວງຜົ້ງສາລີ, ເປັນຄົນຊົ່ວຊ້າລາມົກຫຼາຍ, ມັກຄ້າຕີຄົນອື່ນ, ຄ້າຂາຍອາວຸດສົງຄາມ, ຄ້າຂາຍປະເວນີ, ຄ້າຂາຍຢາເສບຕິດ, ຂ້າຟັນລັນແທງຄົນອື່ນ, ຢາກຂ້າໃຜກໍຂ້າ, ຢາກຕີໃຜກໍຕີເນາະ, ຢາກໄດ້ດິນດອນຕອນຫຍ້າໃຜກໍໄປສໍ້ໄປໂກງໄປຍຶດເອົາ. ເຮັດແບບນີ້ບຽດບຽນບ້ານເມືອງສັງຄົມຢູ່ຜົ້ງສາລີນີ້ ຕະຫຼອດເວລາຫຼາຍສິບປີ. ຢູ່ມາມື້ໜຶ່ງ ພວກທີ່ຖືກບຽດບຽນກໍຕາມຂ້າລາວຄືນ. ຕຳຫຼວດກໍສືບສາວລາວເລື່ອງໄດ້ ກໍຕາມຈັບລາວຄືກັນ. ລາວກໍຈຳເປັນຕ້ອງໜີຫົວຊຸກຫົວສົນໄປພຸ້ນ, ໜີໄປຢູ່ອັດຕະປືພຸ້ນ. ພໍຂົນຊັບສົມບັດໜີໄປຢູ່ອັດຕະປືແລ້ວ ປ່ຽນຊື່, ປ່ຽນນາມສະກຸນ, ປ່ຽນພຶດຕິກຳ, ປ່ຽນຊື່ໃໝ່, ນາມສະກຸນໃໝ່, ປ່ຽນພຶດຕິກຳໃໝ່, ໄປຢູ່ອັດຕະປືພຸ້ນ. ເຂົ້າວັດດີ, ຟັງທຳດີ, ຮັກສາສິນດີ, ໃຫ້ທານດີ, ແບ່ງປັນດີ, ປະຕິບັດທຳດີ, ຊ່ອຍເຫຼືອບ້ານເມືອງສັງຄົມດີຫຼາຍເນາະ. ເຮັດແບບນີ້ຢູ່ເປັນ 10 20 ປີ. ຊາວບ້ານທີ່ຢູ່ອັດຕະປືຫັ້ນນະ ບໍ່ເຄີຍເຫັນຄວາມຊົ່ວຂອງພໍ່ອອກນີ້ເລີຍ. ເພາະລາວເຮັດດີຢ່າງດຽວ, ໃຫ້ທານ, ຮັກສາສິນ, ຈະເລີນພາວະນາ, ຟັງທຳ, ເຂົ້າວັດ, ຊ່ວຍເຫຼືອບ້ານເມືອງສັງຄົມ, ມີຄວາມເຄົາລົບອ່ອນນ້ອມຕໍ່ຜູ້ໃຫຍ່, ຈິດໃຈອົບເອື້ອອາລີດີໆ. ແຕ່ຢູ່ມາມື້ໜຶ່ງ ນອນຕາຍຢູ່ໜ້າເຮືອນ, ຖືກສັດຕູທີ່ນຳມາຮອດຂ້າຖິ້ມ. ຈັກຮອຍມີດ, ຮອຍພ້າ, ຮອຍຂວານ, ຈັກຮອຍທຸບ, ຮອຍຕີ, ຮອຍລູກປືນເຂົາຂ້າຖິ້ມຫັ້ນນະ, ເລືອດນອງຢູ່. ຄົນທີ່ຢູ່ອັດຕະປືກໍມາໂອດຄວນ, ມາເວົ້າເປັນສຽງດຽວກັນວ່າ ເຮັດດີບໍ່ໄດ້ດີ, ເຫັນບໍ່ນີ້ນະ? ພໍ່ຕູ້ນີ້ນະ ລາວເຮັດດີຕະຫຼອດເລີຍ, ບໍ່ເຫັນຄວາມຊົ່ວລາວຈັກໜ້ອຍເລີຍ, ຕັ້ງແຕ່ລາວມາຢູ່ບ້ານເຮົາເມືອງເຮົານີ້. ລາວໃຫ້ທານດີ, ຮັກສາສິນດີ, ຈະເລີນພາວະນາດີ, ຊ່ອຍເຫຼືອບ້ານເມືອງສັງຄົມດີ, ຈິດໃຈອົບເອື້ອອາລີດີ. ເປັນຫຍັງພໍ່ຕູ້ນີ້ຕ້ອງຕາຍຢ່າງອະນາຖາແບບນີ້? ເປັນອັນວ່າເຮັດດີບໍ່ໄດ້ດີດອກ. ນີ້ ຄົນອັດຕະປືຄິດແບບນີ້. ຖາມວ່າເຂົາຄິດຖືກບໍ່? ກໍຕອບວ່າເຂົາຄິດຖືກໃນແບບຂອງເຂົາ ໃນສິ່ງທີ່ເຂົາໄດ້ເຫັນເທົ່ານັ້ນ. ຫາກກັບໄປຖາມຄົນຜົ້ງສາລີເດ້, ຄົນຜົ້ງສາລີຈະບອກວ່າ ມັນຄວນຕາຍແຕ່ດົນແລ້ວ. ມັນບໍ່ຄວນຢູ່ດົນປານນີ້, ມັນຄວນຕາຍແຕ່ດົນແລ້ວ, ເພາະມັນຊົ່ວຊ້າລາມົກຫຼາຍ, ຂ້າຄົນເທົ່າໃດຕໍ່ເທົ່າໃດແລ້ວ, ຢາກຂ້າໃຜກະຂ້າ, ຢາກຕີໃຜກະຕີ, ຢາກໄດ້ດິນດອນຕອນຫຍ້າໃຜກະເອົາ, ຄ້າຂາຍອາວຸດສົງຄາມ, ຄ້າຂາຍປະເວນີ, ຄ້າຂາຍຢາເສບຕິດ, ເຮັດຊົ່ວທຸກຢ່າງເລີຍ. ມັນຄວນຕາຍແຕ່ດົນແລ້ວ. ຖາມວ່າຄົນຜົ້ງສາລີກັບຄົນອັດຕະປືນີ້ ເຂົ້າໃຈຜິດບໍ່? ຄົນອັດຕະປືເຂົ້າໃຈຜິດບໍ່? ຄົນອັດຕະປືກໍເຂົ້າໃຈແບບທີ່ເຂົາເຫັນ, ຄົນຜົ້ງສາລີກໍເຂົ້າໃຈແບບທີ່ເຂົາເຫັນ. ດຽວນີ້ນີ້ນະ ພວກເຮົາເໝືອນກັບຄົນຢູ່ອັດຕະປື. ພວກເຮົາເກີດມາໃນຊາດນີ້ ເຮົາບໍ່ຮູ້ອະດີດເຮົາ, ເຮົາກໍເລີຍຄິດວ່າເຮົາເຮັດດີເອົາແທ້ເອົາວ່າ, ເຮັດຄວາມດີເອົາແທ້ເອົາວ່າ, ເປັນຫຍັງຄວາມດີຄືບໍ່ສົ່ງຜົນ, ເຮົາຄືບໍ່ປະສົບສຸກແດ່, ຄືມີແຕ່ທຸກຢູ່. ນີ້ເພາະເຮົາເຫັນປັດຈຸບັນ. ແຕ່ຖ້າຫາກເຮົາເຮັດໂຕເໝືອນກັບຄົນຜົ້ງສາລີໄປ, ເປັນເໝືອນຄົນຜົ້ງສາລີ, ຄົນຜົ້ງສາລີເຂົາເຫັນອະດີດ ເຂົາກໍຈະບອກວ່າ ສົມແລ້ວທີ່ເຈົ້າປະສົບທຸກແບບນີ້, ສົມແລ້ວທີ່ເຈົ້າຕ້ອງຕົກທຸກໄດ້ຍາກແບບນີ້, ສົມແລ້ວແຫຼະ. ຍ້ອນຫຍັງ? ຍ້ອນເຈົ້າເຮັດຄວາມຊົ່ວເອົາໄວ້ ແມ່ນບໍ່? ສະນັ້ນນະ ເຮົາເກີດມາໃນສັງສາລະວັດນີ້ຍາວນານເຫຼືອເກີນ, ເຮັດມາທັງຄວາມດີຄວາມຊົ່ວ. ມາປັດຈຸບັນ ເຖິງເຮົາຈະເຮັດຄຸນງາມຄວາມດີຫຼາຍປານໃດກໍຕາມ, ຄວາມຊົ່ວທີ່ໃນອະດີດທີ່ເຮົາເຮັດໄວ້ ມັນໄດ້ໂອກາດສົ່ງຜົນ, ເຮົາກໍຍັງປະສົບທຸກຢູ່. ແຕ່ແນ່ນອນ ຄວາມດີທີ່ເຮົາໄດ້ເຮັດໃນປັດຈຸບັນ ມັນຈະສົ່ງຜົນໃຫ້ເຮົາປະສົບສຸກໃນອະນາຄົດແນ່ນອນ. ອັນນີ້ກໍຝາກໃຫ້ແມ່ອອກໝວຍໄປພິຈາລະນາເດີ, ຢ່າທໍ້ແທ້ໃນການເຮັດກຸສົນຄຸນງາມຄວາມດີ, ແລະກໍຄົນອື່ນໆກໍຢ່າທໍ້ແທ້ໃນການເຮັດກຸສົນຄຸນງາມຄວາມດີເນາະ. ນ້ອງແຕງໂມ, ໂດຍ ຂ້ານ້ອຍຂໍກາບນະມັດສະການພະອາຈານ, ພະທີ່ເພິ່ນສູດພະພິເບດນີ້ແມ່ນປະເທດໃດຂ້ານ້ອຍ? ພະທີ່ເພິ່ນສູດພະພິເບດ ອາຈານກໍຍັງບໍ່ເຂົ້າໃຈຢູ່ເດ້. ຫຼືເພິ່ນໝາຍເຖິງພະທິເບດບໍ? ພະທິເບດບໍ? ຄັນພະທິເບດກໍຄືຄົນທິເບດນັ້ນແຫຼະເນາະ. ພະທິເບດກໍຢູ່ປະເທດທິເບດ. ຂໍອະໄພເດີ ຄັນຫາກວ່າຕອບບໍ່ຕົງເດີ ເພາະວ່າບໍ່ເຂົ້າໃຈຄຳຖາມຂອງເພິ່ນອີ່ຫຼີ. ໄຊຊະນະ ບຸນນາດີ, ກາບນະມັດສະການພະອາຈານ. ມື້ຄືນນີ້ຂ້ານ້ອຍຝັນວ່າໄດ້ຮ່ວມເຮັດບຸນນຳພະອາຈານ. ສາທຸ ສາທຸເດີຂ້ານ້ອຍ. ອໍ ຈະເລີນພອນ ດີແລ້ວ ອະນຸໂມທະນາບຸນນຳ. ຝັນວ່າໄດ້ເຮັດບຸນກໍຖືວ່າດີແລ້ວເນາະ. ໂຍມແມ່ເຈນ ຢູ່ທາງອາເມລິກາ. ກາບນະມັດສະການຂ້ານ້ອຍ. ສາທຸ ຂໍໃຫ້ມີຄວາມສຸກຄວາມຈະເລີນເດີ. ຂໍເວລາແປັບດຽວນະຄັບ ຊື່ເພິ່ນ. ກາບນະມັດສະການພະອາຈານ, ຄົນເປັນໂລກສະເກັດເງິນສາມາດບວດໄດ້ໄໝຄັບ? ຖາມວ່າສາມາດບວດໄດ້ໄໝ? ກໍຕອບວ່າ ຖ້າບວດກໍເປັນພະໄດ້ ແຕ່ວ່າພະພຸດທະເຈົ້າຫ້າມບວດນະ. ບຸກຄົນຜູ້ບວດໃຫ້ກໍເປັນອາບັດ. ແຕ່ບວດແລ້ວສຳເລັດໄໝ? ບວດແລ້ວກໍສຳເລັດເປັນພະນັ້ນແຫຼະ ແຕ່ວ່າໄມ່ຄວນໃຫ້ບວດ ເພາະທຳໃຫ້ບໍລິສັດໄມ່ງົດງາມນະ. ແກ້ວ ເສົາແກ້ວ. ນະມັດສະການພະອາຈານແຊມ ຢູ່ໄທເຈົ້າຄ່ະ ຕິດຕາມພະອາຈານ. ຈະເລີນພອນ ສາທຸ ອະນຸໂມທະນາບຸນດ້ວຍ. ແມ່ອອກຕໍ້ ນ້ອມນະມັດສະການ ສາທຸ ສາທຸ. ໂຍມແມ່ທອງໄຫຼ ໄຊຍະວົງສາ ນ້ອມກາບອະນຸໂມທະນາບຸນ ສາທຸ ສາທຸ. ຈະເລີນພອນເດີ. ເກີດດັບໄມ່ທ່ຽງ. ກາບນະມັດສະການເຈົ້າຄ່ະ ກາບສາທຸທຳເນາະເຈົ້າຄ່ະ. ຈະເລີນພອນ ສາທຸ ອະນຸໂມທະນາບຸນດ້ວຍເນາະ. ອິນທະວະ ອິນທະວາ ເດີ ມື້ຊ່ວງນີ້ເນາະ. ສີພະກອງວິເສດວ່າ ກາບສັກກາລະອາຈານ, ການທີ່ຈິດໃຈເສົ້າໝອງທີ່ຮູ້ສຶກຂຶ້ນມາເອງ ເປັນມາໄດ້ປະມານ 2 ອາທິດ. ເມື່ອມັນເກີດຂຶ້ນມາແລ້ວກໍບໍ່ສາມາດໄຫວ້ພະສວດມົນນັ່ງສະມາທິໄດ້. ມີວິທີແກ້ໄຂແນວໃດຂ້ານ້ອຍ? ໃຈເສົ້າໝອງແບບໃດນໍ? ໃຈເສົ້າໝອງ ທີ່ມັນຫົດຫູ່ທໍ້ຖອຍເນາະ, ຫົດຫູ່ທໍ້ຖອຍ. ຕ້ອງຮູ້ກ່ອນວ່າໃຈເສົ້າໝອງນີ້ເສົ້າໝອງແບບໃດເດີ້. ໃຈເສົ້າໝອງມີຫຼາຍແບບເດ້ເນາະ, ແຕ່ຖ້າຫາກວ່າຈິດໃຈມັນຫົດຫູ່ ມັນທໍ້ຖອຍນະ ກໍຕ້ອງນຶກເຖິງສັງເວຄະທຳໂຍມ. ສັງເວຄະທຳເປັນໃດ? ສັງເວຄະທຳ ໂທດຂອງການວຽນຕາຍວຽນເກີດໃນສັງສາລະວັດ, ໂທດໃນອະບາຍນະ. ຄັນຫົດຫູ່ທໍ້ຖອຍໄປນີ້ ເຈົ້າຈະຕົກນະລົກໃດ໋, ເຈົ້າຈະເຂົ້າເຖິງອະບາຍທຸກຄະຕິວິນິບາດ, ເຈົ້າຈະຕ້ອງປະສົບທຸກທໍລະມານໃນອະບາຍທຸກຄະຕິວິນິບາດໃດ໋, ຫຼືວ່າພົບຊາດຂອງເຈົ້າຈະຍາວນານໃດ໋, ກໍຕ້ອງເຕືອນຕົນແບບນີ້ເນາະ. ອາດຕະມາກໍມີຄືກັນເດ້, ບາງເທື່ອກໍເຮັດວຽກເຮັດງານໄປ ມັນກໍຮູ້ສຶກ ຈິດໃຈມັນກະຫົດຫູ່ຢູ່ນະ. ແຕ່ວ່າວິທີການຂອງອາດຕະມາກໍຄືນຶກເຖິງພະພຸດທະເຈົ້າ, ນຶກເຖິງປະຕິປະທາຂອງພະສຳມາສຳພຸດທະເຈົ້າ ວ່າພະພຸດທະເຈົ້ານີ້ເພິ່ນຄິດແບບໃດ ແລະ ເພິ່ນດຳເນີນມາແບບໃດ, ປະຕິບັດມາແບບໃດ, ເສຍສະຫຼະມາແບບໃດ, ເພິ່ນມີອຸບາຍໃນການຈະເລີນກຸສົນແບບໃດ, ກໍນຶກເຖິງຄຸນຂອງພະພຸດທະເຈົ້າ. ເມື່ອນຶກເຖິງຄຸນຂອງພະພຸດທະເຈົ້າແລ້ວ ຄວາມຫົດຫູ່ມັນກໍຄ່ອຍໆຫາຍໄປເນາະ. ກໍລອງເອົາໄປໃຊ້ເບິ່ງເນາະ, ລອງເອົາໄປໃຊ້ເບິ່ງ. ນຶກເຖິງສັງເວຄະທຳແດ່, ນຶກເຖິງຄຸນຂອງພະພຸດທະເຈົ້າເປັນຕົ້ນແດ່. ສາມະເນນແກ້ວຈັນ ນະມັດສະການພະອາຈານ, ຂ້ານ້ອຍຂໍໂອກາດຖາມ, ຜູ້ທີ່ອຸປະສົມບົດເປັນພະ ອາຍຸຍັງບໍ່ຮອດ 20 ປີ ຖືວ່າເປັນພະບໍ່? ມີຜົນກຳຈັ່ງໃດຂ້ານ້ອຍ? ພະສຳມາສຳພຸດທະເຈົ້າໄດ້ຕັດໄວ້ໃນພະວິໄນປິດົກເນາະວ່າ ພິກຂຸໃດກໍຕາມບວດໃຫ້ຜູ້ມີອາຍຸບໍ່ຮອດ 20 ປີ ເປັນອາບັດປາຈິດຕີນຳ ແລະ ຜູ້ບວດນັ້ນກະບໍ່ເປັນພະນຳ. ຄັນອາຍຸບໍ່ຮອດ 20 ປີບໍລິບູນ ລວມກັບໃນທ້ອງເດ້ ນັບໃນທ້ອງໄດ້ 7 ເດືອນ ຫຼື 9 ເດືອນເນາະ ຢ່າງໜ້ອຍ 7 ເດືອນ. ຄັນນັບໃນທ້ອງ 7 ເດືອນ ກັບເອົາມາບວກກັບອາຍຸຂອງເຮົາຕັ້ງແຕ່ມື້ເກີດມາ ອັນນີ້ຍັງໄດ້ຢູ່ເນາະ ເພາະໃຫ້ນັບໃນທ້ອງນຳນະ. ເພາະສະນັ້ນເນາະ ຖ້າຫາກວ່າອາຍຸແມ້ແຕ່ນັບໃນທ້ອງໃສ່ແລ້ວ ກໍຍັງບໍ່ຮອດຢູ່ 20 ປີນີ້ນະ, ບວດແຕ່ອາຍຸ 16 17 ປີພຸ້ນ ບວດເປັນພະ ແບບນີ້ເອີ້ນວ່າບໍ່ເຂົ້າເຖິງຄວາມເປັນພະ. ເມື່ອບໍ່ເຂົ້າເຖິງຄວາມເປັນພະ ເຈົ້າໄປບໍລິໂພກລາບຂອງສົງ ກໍຈະມີໂທດໃນກໍລະນີບໍລິໂພກລາບຂອງສົງ ເພາະເຈົ້າບໍ່ເຖິງຄວາມເປັນພະ. ແຕ່ວ່າຈະມີໂທດການຕົວະຜູ້ນີ້ຕົວະຜູ້ນັ້ນບໍ່? ເຈົ້າກໍບໍ່ໄດ້ຕົວະໃຜ ເພາະວ່າເຈົ້າຄິດວ່າເຈົ້າເປັນພະ. ແຕ່ຖ້າຫາກຮູ້ແລ້ວກໍຄວນສິກ ແລ້ວກໍບວດໃໝ່ເນາະ, ຄວນລາສິກຂາແລ້ວກໍບວດໃໝ່. ຖ້າຫາກຮູ້ ເຄີຍມີຄູບາອາຈານຢູ່ທາງເໜືອ ມາຢູ່ນຳສາມອົງ. ບາງອົງບວດຕັ້ງແຕ່ອາຍຸ 14 ບວດເປັນພະ, ບາງອົງບວດແຕ່ອາຍຸ 15 ມາຮອດອາຈານອາຍຸ 18 19 ປີ ກະ 3-4 ພັນສາກັນແລ້ວ. ອາຈານກະສອນວິໄນໃຫ້ພວກເພິ່ນ ໃຫ້ເພິ່ນຮູ້ວ່າ ການບວດເປັນແບບນີ້ແບບນີ້, ອາຍຸບໍ່ຮອດບໍ່ສຳເລັດເປັນພະ. ພວກເພິ່ນກະລາສິກຂາເອງ ແລ້ວກະບວດໃໝ່ເອງ ໃຫ້ສົມບູນເນາະ. ອັນນີ້ກໍເວົ້າໃຫ້ຟັງແບບນີ້ເດີ. ຫັດໄຊຍະສອນ ຍາຕິທຳທາງອັດຕະປືເນາະ. ຂ້ານ້ອຍຂໍໂອກາດຖາມແດ່ພະອາຈານ, ຢາກຮູ້ວ່າການປ່ອຍນົກ ປ່ອຍປາ ປ່ອຍສັດ ແຕ່ຊື້ມາປ່ອຍນີ້ ໄດ້ຖືກຕາມຄຳສອນຂອງພະພຸດທະເຈົ້າບໍ່ຂ້ານ້ອຍ? ຂໍຄວາມກະຈ່າງແຈ້ງແດ່. ຍາດໂຍມກໍຕ້ອງເຂົ້າໃຈແບບນີ້ແຫຼະວ່າ ການປ່ອຍນີ້ນະ ເພື່ອຫຍັງ? ເພື່ອໃຫ້ຊີວິດມັນເປັນທານ, ໃຫ້ມັນມີອິດສະຫຼະ, ໃຫ້ມີຊີວິດຢູ່ລອດບໍ່? ຖ້າຫາກວ່າຕ້ອງການໃຫ້ມັນມີອິດສະຫຼະຢູ່ລອດ ກໍເປັນບຸນນັ້ນແຫຼະ, ເປັນບຸນຂໍ້ທານະປະລະມັດຖະບາລະມີ ໃຫ້ຊີວິດເປັນທານ. ແມ້ແຕ່ໃຫ້ຊີວິດເຂົາກໍຊື່ວ່າປະລະມັດຖະບາລະມີໄດ້ເດ້. ສະນັ້ນເນາະ ການປ່ອຍສັດນີ້ກະຊື່ວ່າໃຫ້ຊີວິດເປັນທານນັ້ນແຫຼະ. ແຮ່ງເມື່ອມັນກຳລັງຈະຖືກຂ້າຕາຍຢູ່, ເຮົາກໍໄປຊື້ເອົາມາແລ້ວກໍປ່ອຍ ເອົາໄປປ່ອຍ ຈັ່ງຊີ້ກໍແຮ່ງດີຫຼາຍເນາະ. ຢ່າງເຊັ່ນ ເຫັນບໍ່ ງົວກຳລັງຈະຖືກຂ້າ ຄວາຍກຳລັງຈະຖືກຂ້າ ກໍມີຄົນໄປຊື້ເອົາ ຊື້ເອົາມາ ແລ້ວກໍໄປປ່ອຍ. ບໍ່ວ່າຈະເປັນສັດປ່າ ບໍ່ວ່າຈະເປັນຫຍັງກໍຕາມແຫຼະ ຖືກເຂົາຈັບມາແລ້ວ ແລ້ວກໍເອົາໄປປ່ອຍ ກໍເປັນບຸນນັ້ນແຫຼະເນາະ ກໍເປັນບຸນ. ຖາມວ່າຖືກຕາມຄຳສອນພະພຸດທະເຈົ້າບໍ່? ກໍຕ້ອງບອກວ່າການໃຫ້ຊີວິດເປັນທານນີ້ນະ ພະພຸດທະເຈົ້າບໍ່ຫ້າມດອກເນາະ ພະພຸດທະເຈົ້າບໍ່ຫ້າມ. ອາດຈະບໍ່ເຫັນໂຕບົດໃນພະສູດໂດຍຕົງວ່າເປັນແບບນີ້ແບບນັ້ນກໍຕາມ ແຕ່ວ່າບໍ່ໄດ້ຄັດຄ້ານຫຍັງກັບຄຳສອນຂອງພະພຸດທະເຈົ້າເລີຍນະ. ອັນນີ້ກໍເວົ້າໃຫ້ຟັງແບບນີ້ເນາະ. ໜອມ ຈິນດາ ຂໍກາບພະອາຈານ ຂ້ານ້ອຍຂໍຖາມວ່າ ບວດນຳຜູ້ຕາຍຈູງໄປປ່າຊ້າໄດ້ບຸນບໍ່? ບວດນຳຜູ້ຕາຍຈູງໄປປ່າຊ້າໄດ້ບຸນບໍ່? ໃຫ້ເຮົາທຳຄວາມເຂົ້າໃຈບຸນກ່ອນ. ບຸນນີ້ຄືຫຍັງ? ບຸນນີ້ຄືເຈດຕະນາດີ. ເຈດຕະນາດີເອີ້ນວ່າບຸນເນາະ. ຫາກອອກມາເປັນບຸນກິລິຍາວັດຖຸເດ, ທານເປັນບຸນ, ສີນເປັນບຸນ, ພາວະນາເປັນບຸນ, ການເຄົາລົບອ່ອນນ້ອມເປັນບຸນ, ຂົນຂວາຍຊ່ວຍເຫຼືອກິດຂອງຄົນອື່ນທີ່ເປັນປະໂຫຍດເປັນບຸນ, ແບ່ງບຸນໃຫ້ຄົນອື່ນກໍເປັນບຸນ, ອະນຸໂມທະນາບຸນກັບຄົນອື່ນກໍເປັນບຸນ, ຟັງທຳກໍເປັນບຸນ, ກ່າວທຳມະໃຫ້ຄົນອື່ນຟັງກໍເປັນບຸນ, ເຮັດຄວາມເຫັນໃຫ້ຕົງກໍເປັນບຸນ. ທີນີ້ນີ້ນະ ໂຍມໄປບວດຈູງຄົນຕາຍໄປປ່າຊ້ານີ້ນະ ບວດເພື່ອຫຍັງ? ຄັນບວດເພື່ອຮັກສາສີນ, ສີນກໍເປັນບຸນ ແມ່ນບໍ່? ສີນກໍເປັນບຸນ. ເຂົ້າໃຈບໍ່ນີ້? ໜ້າຈະເຂົ້າໃຈເນາະ. ຄັນວ່າເຮົາໄປບວດຫາຜູ້ຕາຍນະ, ບວດຮັກສາສີນກໍເປັນບຸນນັ້ນແຫຼະ. ແຕ່ວ່າບຸນດົນບໍ່ ຫຼືບໍ່ດົນກໍອີກເລື່ອງໜຶ່ງເນາະ. ບາງຄົນນີ້ບວດປຶບ ເອົາສົບໄປປ່າປັບ ປະມານຊົ່ວໂມງໜຶ່ງ 2 ຊົ່ວໂມງກໍມາສິກ ກໍໄດ້ບຸນສ່ຳນັ້ນແຫຼະ. ແຕ່ບາງຄົນນີ້ບວດຊື່ໆ ບໍ່ເຂົ້າໃຈຫຍັງເລີຍ, ສີນກໍບໍ່ໄດ້ຮັກສາອີ່ຫຍັງ, ບວດປຶບກໍຍັງໄປຕົວະກັນຫຼິ້ນຢູ່. ບວດປຶບກໍໄປຮັບເງິນຫັ້ນຊ້ຳຊະ, ເງິນບ້າງຫັ້ນນະ. ບາງເທື່ອກໍບໍ່ຮູ້ອີໂໜອີເໜຫຍັງຊ້ຳຫັ້ນນະ. ອັນນັ້ນກໍໄດ້ບຸນກໍໜ້ອຍຫັ້ນແຫຼະ, ກໍໄດ້ບຸນໜ້ອຍ, ແຕ່ເຈດຕະນາດີກໍດີຢູ່ຫັ້ນແຫຼະ, ກໍບໍ່ໄດ້ວ່າບໍ່ດີເລີຍເນາະ. ອັນນີ້ກໍເວົ້າໃຫ້ຟັງຕາມຄວາມເປັນຈິງແບບນີ້ເດີ. ອໍ ຢາກອາຍຸຍືນເນາະ, ຊິດຳລົງຊີວິດຢູ່ແບບໃດຈຶ່ງອາຍຸຍືນກັນໜ້ອຍ? ຮັກສາສຸຂະພາບ, ຮັກສາສຸຂະພາບຈະອາຍຸຍືນ. ເຮົາຈະອາຍຸຍືນຫຼືບໍ່ຍືນນີ້ນະ, ເຫດອະດີດກໍມີສ່ວນ, ເຫດປັດຈຸບັນກໍມີສ່ວນ. ເຫດອະດີດກໍຄື ເຈົ້າເຮັດບຸນມາດີ, ມັກໃຫ້ຊີວິດຄົນອື່ນເປັນທານ, ບໍ່ມັກຂ້າສັດ, ມັກໃຫ້ຢາຮັກສາໂລກໃຫ້ກັບຄົນອື່ນ ຈັ່ງຊີ້ເປັນຕົ້ນນີ້, ມາໃນຊາດປັດຈຸບັນກໍມີໂອກາດອາຍຸຍືນ. ອັນນີ້ເຫດອະດີດໃດ໋. ແຕ່ປັດຈຸບັນນີ້ລະ, ປັດຈຸບັນເຈົ້າກະຕ້ອງຢ່າໄປເສບຂອງສະແຫຼງ, ຢ່າມັກທ່ຽວກາງຄືນ, ຢ່າມັກກິນຂອງສະແຫຼງ, ຢ່າມັກອີ່ຫຍັງ ເຮັດສິ່ງທີ່ບໍ່ດີ ບໍ່ສັບປະຍະແກ່ຕົວເອງເນາະ. ມີຫຼາຍເຫດເດ້ ໃນພະສູດມີເວົ້າໄວ້ຢູ່ເນາະ. ເຫດຂອງຄວາມເປັນຜູ້ມີອາຍຸຍືນ ແລະ ອາຍຸສັ້ນ ກໍມີຫຼາຍສູດທີ່ເພິ່ນສະແດງໄວ້, ກໍລອງໄປຄົ້ນຄວ້າຢູ່ໃນພະສູດຕື່ມເບິ່ງກໍໄດ້. ຄຳຊະນັດ ຂໍໂອກາດຄ່ະພະອາຈານ, ຂໍອະໄພ, ຂໍໂອກາດພະອາຈານ, ຫາກພະຕ້ອງການຊ່ວຍເຫຼືອຍາດໂຍມ ໃນຄຳຖາມທີ່ພະຮັບເງິນໄປຊ່ວຍໂຍມ, ຫາກມີໂຍມອາສາເປັນກາງຊ່ວຍຈັດການເລື່ອງເງິນ, ທຳໃຫ້ໄມ່ຜິດວິໄນໄດ້ໄໝຄະ? ອໍ ຈະເລີນພອນ. ຖ້າຫາກວ່າພະຮັບເງິນມາແລ້ວ, ຍັງໄງພະກໍເປັນອາບັດຂໍ້ຮັບເງິນ. ແຕ່ວ່າຖ້າຫາກພະເອົາເງິນໄປຊ່ວຍເຫຼືອຄົນຍາກຈົນອີກ, ພະກໍຈະເປັນອາບັດຂໍ້ນຳເງິນໄປໃຫ້ຄົນທີ່ໄມ່ໃຊ່ຍາດ ໄມ່ໃຊ່ໄວຍາວັດຈະກອນນະ. ແຕ່ຖ້າຫາກພະຮັບເງິນມາແລ້ວ, ໂຍມເປັນຄົນນຳໄປໃຫ້ເອງ, ອັນນີ້ພະກໍໄມ່ຕ້ອງອາບັດຂໍ້ນຳໄປໃຫ້. ແຕ່ຖ້າຫາກວ່າພະມີຄວາມປະສົງຢາກຈະຊ່ວຍເຫຼືອຍາດໂຍມ, ກໍມີໂຍມທີ່ເຂົາມາຫາ, ເຂົາກໍເປັນຄົນມີເງິນນະ, ພູດຕົງໆແບບນີ້ກໍແລ້ວກັນ. ໂຍມກໍຕ້ອງຫາວິທີ ຫ້ມັນຖືກຕ້ອງເນາະ. ພະໄມ່ຕ້ອງຮັບເງິນ ພະກໍນຳເງິນໄປໄວ້ກັບໂຍມຄົນໃດຄົນໜຶ່ງ ຫຼືເປັນແມ່ຊີກໍໄດ້ ກໍເອົາເງິນໄປໄວ້ກັບໂຍມຄົນນັ້ນແຫຼະ ແລ້ວກໍໄປບອກພະວ່າ ພະຕ້ອງການອະໄລກໍໃຫ້ບອກກັບໂຍມຄົນນີ້ນະ ຫຼືແມ່ຊີຄົນນີ້ນະ. ເປັນວ່າພະກໍຂໍຂອງໄດ້ ເວລາພະຢາກຊ່ວຍຄົນອື່ນ ພະກໍບອກໂຍມວ່າ ໂຍມ ອາດຕະມາຕ້ອງການສິ່ງນີ້ແລະສິ່ງນີ້ ອາດຕະມາຕ້ອງການຂ້າວ ອາດຕະມາຕ້ອງການອາຫານນະ ເພື່ອທີ່ຈະຊ່ວຍເຫຼືອໂຍມຄົນນັ້ນ ໂຍມຄົນນີ້. ຫາກພະບອກໄປເນີ້ຍ ໂຍມກໍຈັດການໄປຊື້ຂອງໄປໃຫ້ກັບພວກຄົນຍາກຈົນ ຄົນລຳບາກນັ້ນ ພະກໍໄມ່ຜິດສິນອະໄລ ແລະພະກໍໄດ້ບຸນເຕັມໆໄປນະ. ໂຍມຜູ້ຂົນຂວາຍກໍໄດ້ບຸນໄປ. ຫຼືວ່າເຂົາຕ້ອງການເງິນ ພະກໍບອກເຂົາດີໆວ່າ ໂຍມຄົນນີ້ເຂົາໜ້າຈະຕ້ອງການເງິນຄ່າພະຍາບານ ຄ່າອະໄລນະ ອາດຕະມາຕ້ອງການຂອງທີ່ມີລາຄາເທົ່ານີ້ແຫຼະ ຊ່ວຍເຫຼືອເຂົາ ໂຍມລອງຄຸຍກັບເຂົານະ. ກໍໃຫ້ໄວຍາວັດຈະກອນເປັນຄົນກາງນະ. ເຖິງແມ້ໂຍມໄວຍາວັດຈະກອນເນີ້ຍໄປຫາຂອງມາແລ້ວ ພະກໍໄມ່ຄວນເອົາຂອງໃຫ້ໂຍມຢູ່ເຊັ່ນເຄີຍນະ. ຈະເອົາຂອງແບບໃດໃຫ້ໂຍມຄົນທີ່ໄມ່ໃຊ່ຍາດ ໄມ່ໃຊ່ໄວຍາວັດຈະກອນໄມ່ໄດ້ ກໍຕ້ອງບອກໄວຍາວັດຈະກອນນັ້ນແຫຼະທຳແທນ. ພະກໍຊື່ວ່າມີເມດຕາ ມີກະລຸນາ ແລ້ວໄດ້ຊ່ວຍເຫຼືອຢ່າງຖືກຕ້ອງ. ພະໄມ່ມີໂທດ ໂຍມໄດ້ບຸນ ຄົນທີ່ພະຕ້ອງການອະນຸເຄາະ ເຂົາກໍໄດ້ປະໂຫຍດ. ເນີ້ຍ ສາມຄົນໄດ້ບຸນເລີຍໂຍມ. ພະໄມ່ຕ້ອງທຳກໍໄດ້ ພະແຄ່ແນະນຳໂຍມເຈົ້າພາບໃຫ້ເຂົາເຂົ້າໃຈ ແນະນຳໄວຍາວັດຈະກອນໃຫ້ເຂົາຮູ້ເລື່ອງ ແລະກໍໃຊ້ໂວຫານໃນການຂໍຂອງທີ່ສົມຄວນແລ້ວ ຊ່ວຍເຫຼືອຄົນທີ່ເຮົາຕ້ອງການຊ່ວຍເຫຼືອໄດ້ ໄມ່ຜິດອະໄລນະ ໄມ່ຜິດວິໄນ. ແຕ່ວ່າໄມ່ໄດ້ໝາຍຄວາມວ່າພະຈະໄປມຸ່ງແຕ່ຊ່ວຍເຫຼືອຄົນ. ເຫັນໄໝ ເຮົາເຫັນພະທີ່ຖ່າຍລົງຄລິບຢ່າງນີ້ຢ່າງນັ້ນ ໂອ້ຍ ວັນນີ້ມາຊ່ວຍໂຮງຮຽນນີ້ ວັນນີ້ມາຊ່ວຍຕາຄົນນີ້ ຍາຍຄົນນີ້ ເອົາເງິນໄປໃຫ້ ເອົາຂອງໄປໃຫ້ ຢ່າງເງີ້ຍ. ຖາມວ່ານີ້ມັນໄດ້ບຸນໄໝ? ກໍຕ້ອງຕອບວ່າເຂົາໄດ້ບຸນນະ ແຕ່ວ່າຄຸນກຳລັງທຳລາຍຄຳສອນຂອງພະພຸດທະເຈົ້າ, ຄຸນກຳລັງທຳຄວາມໄມ່ຖືກຕ້ອງໃນທຳໃນວິໄນ. ເມື່ອຄົນອື່ນເຫັນຄຸນວ່າ ຖ້າຄຸນເປັນພະເຖລະມີຊື່ສຽງດ້ວຍແລ້ວໄປທຳຢ່າງນັ້ນນະ ຄົນອື່ນຈະເຫັນວ່າການທຳແບບນີ້ມັນເປັນສິ່ງທີ່ຖືກຕ້ອງ, ທຳມະຄຳສອນຈະຖືກລືມເລືອນ, ຈະຖືກບົດບັງໄປ. ສິ່ງທີ່ຖືກກັບຈະຖືກເຫັນວ່າໄມ່ຖືກ, ສິ່ງທີ່ໄມ່ຖືກທີ່ຄຸນກຳລັງທຳຢູ່ກັບຈະເຫັນວ່າເປັນສິ່ງທີ່ຖືກຕ້ອງ, ກໍເປັນການທຳລາຍຄຳສອນໄປໂດຍປະລິຍາຍນະໂຍມນະ. ອັນນີ້ກໍພູດໃຫ້ຟັງແບບນີ້ເນາະ, ແຕ່ໃຄຈະທຳກໍໄມ່ເປັນໄລນະ, ກໍເລື່ອງຂອງບຸກຄົນໄປ. ແຕ່ອາດຕະມາແຄ່ພູດວ່າສິ່ງທີ່ຖືກຄວນທຳຍັງໄງ, ທຳຍັງໄງຖືກຕ້ອງ, ທຳຍັງໄງໄມ່ຖືກຕ້ອງ, ມີໂທດຢ່າງໄລເທົ່ານັ້ນເອງເນາະ. ພູທອນ ພໍ່ອອກຫຼອຍເນາະ. ຂໍນ້ອມນະມັດສະການ, ຂ້ານ້ອຍຖາມແດ່ວ່າ ພະ ຫຼື ສາມະເນນນຸ່ງເສື້ອທີ່ມີແຂນຄືເສື້ອໂຍມ ແຕ່ເປັນສີເຫຼືອງ ຜິດວິໄນບໍ່ຂ້ານ້ອຍ? ພະນີ້ນະ ນຸ່ງຫົ່ມແບບຄະລືຫັດເປັນອາບັດທຸກກົດ, ນຸ່ງເສື້ອກໍເປັນອາບັດທຸກກົດ, ໃສ່ໝວກກໍເປັນອາບັດທຸກກົດເນາະ. ພະນີ້ເປັນແບບນີ້, ນຸ່ງເສື້ອເປັນອາບັດທຸກກົດ, ໃສ່ໝວກເປັນອາບັດທຸກກົດ, ນຸ່ງຫົ່ມແບບຄະລືຫັດເປັນອາບັດທຸກກົດ. ບໍ່ພົ້ນເດີ ພໍ່ອອກຫຼອຍເດີ. ອໍ ໂຍມຊິນເຂົາຖາມແທນ. ໃນພະໄຕປິດົກທຳຢ່າງໄລເຖິງຈະອາຍຸຍືນ? ຕອບເຂົ້າໄປແລ້ວເນາະ. ກ້ອນທອງ ໄຊຍະກຸນ ນ້ອມກາບນະມັດສະການພະອາຈານ ໂດຍໃຈເຄົາລົບຢ່າງສູງເຈົ້າຂ້າ. ຈະເລີນພອນ ສາທຸ ຂໍໃຫ້ມີຄວາມສຸກຄວາມຈະເລີນເດີ. ວີລະເພັນ ພຸດທາ ຂໍນ້ອມກາບນະມັດສະການພະອາຈານຂ້າ ສາທຸ ຈະເລີນພອນ ສາທຸ. ຕົ້ນເປັດນ້ອຍ ອາຈານ ໃນພຸດທະການ ພະພຸດທະເຈົ້າເຄີຍສອນກ່ຽວກັບຄວາມຮັກຂອງຄົນບໍ່? ແລະ ໃນພຸດທະການມີຄົນເສຍໃຈຍ້ອນຄວາມຮັກ ແລະ ຍ້ອນຄວາມຕາຍກັບຄວາມຮັກບໍ່? ໂອ້ຍ ມີຫຼາຍເລີຍ ເນາະ ມີຫຼາຍ. ພະອົງກໍສອນເລື່ອງຄວາມຮັກນະ ຄວາມຮັກແບບໃດ? ຮັກແບບເມດຕາກໍມີ ຮັກແບບຕັນຫາກໍມີເນາະ. ຮັກແບບເມດຕາກໍເປັນກຸສົນບໍ່ທຸກ ຮັກແບບຕັນຫາກໍເປັນເຫດໃຫ້ເກີດທຸກນະ ພະພຸດທະເຈົ້າກໍສອນໄວ້ເນາະ. ແລະ ຄົນທີ່ເສຍໃຈເພາະຄວາມຮັກ ເພາະຄວາມຕາຍກໍມີຫຼາຍ ຢ່າງເຊັ່ນນາງວິສາຂາ. ນາງວິສາຂານີ້ເປັນໂສດາບັນແລ້ວ ຮັກຫຼານຄົນໜຶ່ງຫຼາຍ ປາກົດວ່າຫຼານທີ່ເຮົາຮັກນະຕາຍ. ພໍຫຼານທີ່ລາວຮັກຕາຍແລ້ວ ລາວກໍໂສກເສົ້າເສຍໃຈພິໄລລຳພັນ ເຂົ້າໄປຫາພະພຸດທະເຈົ້າ. ພະພຸດທະເຈົ້າກໍຖາມວ່າເປັນຫຍັງມາ? ລາວກໍຕອບວ່າເສຍໃຈເພາະຫຼານຄົນທີ່ຕົນເອງຮັກນັ້ນຕາຍ. ພະອົງກໍຖາມວ່າ ຄົນໃນເມືອງສາວັດຖີນີ້ຫຼາຍບໍ່? ລາວກໍບອກວ່າຫຼາຍ. ຕາຍມື້ລະຈັກຄົນ? ຫຼາຍຂ້ານ້ອຍ. ຕາຍມື້ລະຫຼາຍເລີຍເນາະ. ຍັງບໍ່ພໍບໍ ຄົນຮັກຫັ້ນນະ? ຄັນເຈົ້າຮັກຫຼາຍ ເຂົາຕາຍຫຼາຍ ເຈົ້າຊິບໍ່ທຸກຫຼາຍກວ່ານີ້ບໍ? ພະພຸດທະເຈົ້າກໍເລີຍເວົ້າວ່າ ມີຮັກ 100 ກໍທຸກ 100 ເດີ, ມີຮັກ 90 80 70 ລົດຫຼັ່ນລົງມາກໍທຸກໜ້ອຍລົງ, ມີຮັກ 9 8 7 ລົງມາກໍທຸກໜ້ອຍລົງ, ມີຮັກໜຶ່ງດຽວກໍທຸກໜ້ອຍລົງຢ່າງດຽວນັ້ນ. ຄັນບໍ່ມີຮັກເລີຍກໍຈະບໍ່ມີທຸກເລີຍນະ. ຄັນວ່າຄວາມຮັກເກີດຂຶ້ນ ແນ່ນອນແລ້ວກໍຕ້ອງທຳໃຈວ່າຄວາມທຸກຕ້ອງຕາມມາ. ເມື່ອຄົນທີ່ເຮົາຮັກບໍ່ເປັນໄປດັ່ງໃຈເຮົາຫວັງ ເຮົາກໍຈະທຸກເນາະ. ນີ້ກໍຕອບຕາມຄວາມເປັນຈິງແບບນີ້ເດີ. ແມ່ອອກຕິ່ງ ຈັນທະພູວົງເນາະ. ສາທຸ ມາຟັງເທື່ອໃດກໍສຸກໃຈເທື່ອນັ້ນຂ້ານ້ອຍ. ໄດ້ໄຂຂໍ້ຂ້ອງໃຈໃຫ້ແກ່ຕົວເອງໄດ້ຫຼາຍອັນຂ້ານ້ອຍ. ຈະເລີນພອນ ສາທຸ. ກ້ອນທອງ ໄຊຍະກຸນ. ນ້ອມກາບນະມັດສະການພະອາຈານເຈົ້າຂ້າ. ຂໍຄວາມເມດຕາພະອາຈານຊີ້ແນະ ຄື ໂຍມຄຸ້ນເຄີຍກັບການທຳບຸນຖວາຍເງິນທອງ ຫຼື ປັດໄຈຕ່າງໆກັບພະໃນແບບທົ່ວໄປ ທີ່ຄົນສ່ວນໃຫຍ່ຄຸ້ນເຄີຍກັນ, ຊຶ່ງມາຕອນນີ້ມີໂອກາດໄດ້ເຂົ້າມາຮຽນຮູ້ໃນຂໍ້ທຳວິໄນຂອງພະສົງ, ກໍເພິ່ງຮູ້ວ່າປະຕິບັດຜິດມາຕະຫຼອດ. ແລ້ວຄວາມຮູ້ສຶກຕອນນີ້ລັງເລ ໄມ່ກ້າຖວາຍເງິນທອງທຳບຸນ ເໝືອນທີ່ເຄີຍທຳມາກ່ອນໜ້ານີ້. ແຕ່ພະບາງຮູບເປັນຄູບາອາຈານທີ່ເຄົາລົບນັບຖື, ແຕ່ທ່ານໄມ່ມີໄວຍາວັດຈະກອນຄອຍດູແລແບບນີ້, ເວລາໂຍມຢາກຖວາຍກັບປິຍະພັນ ຄວນທຳຢ່າງໃດເຈົ້າຄະ? ໂຍມ ຖ້າຫາກວ່າມີໃຄຄົນໃດຄົນໜຶ່ງນະ ທີ່ສາມາດຊ່ວຍເຫຼືອພະໄດ້, ຈະເປັນໄວຍາວັດຈະກອນໂດຍຕົງກໍຕາມ, ຈະເປັນຍາດຂອງທ່ານກໍຕາມ, ຫຼືແມ້ແຕ່ຄົນວັດຄົນໃດຄົນໜຶ່ງ, ຄົນຂັບລົດຂອງທ່ານເປັນຕົ້ນກໍຕາມມີຢູ່, ໂຍມກໍມອບເງິນໄວ້ກັບຄົນຄົນນັ້ນ ແລ້ວກໍບອກທ່ານວ່າ ອາຈານຕ້ອງການອະໄລໃຫ້ບອກກັບໂຍມຄົນນີ້ໄດ້ນະເຈົ້າຄະ. ໂຍມໄດ້ນຳເງິນຈຳນວນ 100 ບາດ 200 ບາດ 1000 ບາດ 2000 ບາດ ເປັນຕົ້ນ ໄວ້ກັບຄົນຄົນນີ້ແລ້ວ, ຫາກທ່ານອາຈານຕ້ອງການສິ່ງທີ່ສົມຄວນອັນໃດໃຫ້ບອກເຂົາໄດ້. ພະກໍຈະຂໍຂອງເຂົາໄດ້, ທີ່ເຫຼືອກໍແລ້ວແຕ່ທ່ານໄປ. ທ່ານຈະໄປຂໍເງິນເອງ ເອົາເງິນເອງ ອະໄລເລື່ອງຂອງທ່ານ, ຫຼືວ່າທ່ານຈະທຳຕາມທຳວິໄນກໍເລື່ອງຂອງທ່ານໄປນະ. ແຕ່ຖ້າຫາກໄມ່ມີເລີຍ, ຄົນຊ່ວຍເຫຼືອກໍໄມ່ມີ, ຄົນວັດກໍໄມ່ມີ, ຄົນຂັບລົດກໍໄມ່ມີ, ຍາດຂອງທ່ານກໍໄມ່ສະດວກ, ໂຍມກໍສາມາດບອກເອງດ້ວຍໄດ້. ອາຈານ, ໂຍມຂໍປະວາລະນາອາຈານໄວ້ນີ້ເຈົ້າຄະ. ໂຍມມີເງິນ 1000 ບາດນະ, ກໍບອກໄປເລີຍວ່າເທົ່າໃດກໍບອກໄປ. ຫາກອາຈານຕ້ອງການອະໄລເທົ່າກັບເງິນ 1000 ບາດນີ້ ໃຫ້ອາຈານບອກໂຍມໄດ້ນະເຈົ້າຄະ. ຖ້າທ່ານຕ້ອງການອະໄລ ທ່ານກໍຈະມາຂໍໂຍມເທົ່າກັບຈຳນວນທີ່ໂຍມປະວາລະນາໄວ້ນັ້ນເນາະ. ຫາກໂຍມໄມ່ໄດ້ລະບຸຈຳນວນເງິນ, ໂຍມລະບຸແຄ່ວ່າ ອາຈານຕ້ອງການອະໄລໃຫ້ບອກໂຍມນະເຈົ້າຄະ, ທ່ານກໍສາມາດຂໍຂອງໄດ້ຕາມທີ່ທ່ານຕ້ອງການໃນສິ່ງນັ້ນໆ. ທຳຢ່າງນີ້ກໍໄດ້ເນາະ. ອັນນີ້ກໍແນະນຳວິທີໄວ້ນະໂຍມນະ. ມື້ນີ້ກໍໃຊ້ເວລາມາດົນພໍສົມຄວນແລ້ວເນາະ, ປະມານຊົ່ວໂມງໜຶ່ງແລ້ວ. ກໍຈະຂໍຕອບຄຳຖາມອີກຄຳຖາມໜຶ່ງ ກໍຄົງຈະພໍເນາະ. ບຸນຊູ ພູມິນ ສິລະວັດ ຂໍນ້ອມກາບນະມັດສະການພະອາຈານ. ຂ້ານ້ອຍຂໍໂອກາດ ມີຄຳຖາມ. ຂ້ານ້ອຍຄືອຸບາສິກາ ຜູ້ຟັງແລ້ວແຕ່ຄຳຂອງພະຕະຖາຄົດ ແຕ່ຍັງມີຫຼາຍຢ່າງທີ່ບໍ່ເຂົ້າໃຈ ຄືເວລາທີ່ເຮົາເຮັດສັດອື່ນໄດ້ຮັບທຸກຂະເວທະນາໂດຍບໍ່ໄດ້ເຈດຕະນາ ແລ້ວເຮົາກໍກ່າວວ່າ ບຸນໃດທີ່ຂ້າພະເຈົ້າໄດ້ບຳເພັນພຽນມາດີແລ້ວ ຂໍໃຫ້ເຈົ້າມີສ່ວນຮ່ວມອະນຸໂມທະນາບຸນນັ້ນດ້ວຍ ນັ້ນເປັນຖານະທີ່ຄວນບໍ່ ຂ້ານ້ອຍ? ຄວາມຈິງແລ້ວການແບ່ງບຸນໃຫ້ຄົນອື່ນຮ່ວມອະນຸໂມທະນານີ້ນະ ເປັນສິ່ງທີ່ສົມຄວນເຮັດຢູ່ແລ້ວ. ເຮົາຈະໄປບຽດບຽນຄົນອື່ນ ຫຼື ບໍ່ໄດ້ບຽດບຽນຄົນອື່ນ ໃຫ້ເຂົາໄດ້ຮັບທຸກຂະເວທະນາກໍຕາມ, ການແບ່ງບຸນໃຫ້ຄົນອື່ນເປັນສິ່ງທີ່ເຮົາຄວນເຮັດ, ເປັນສິ່ງທີ່ຄວນກະທຳເນາະ. ແຕ່ວ່າສົມມຸດວ່າເຮົາໄປເຮັດໃຫ້ຄົນອື່ນນີ້ນະ ໄດ້ຮັບທຸກ ແຕ່ເຮົາບໍ່ໄດ້ຕັ້ງໃຈ, ເຮົາກໍບໍ່ໄດ້ມີບາບອີ່ຫຍັງເລີຍເນາະ, ບໍ່ໄດ້ມີບາບອີ່ຫຍັງເລີຍ. ຫາກເຮົາຕັ້ງໃຈເຮັດໃຫ້ເຂົາປະສົບທຸກ, ເຮົາກໍມີບາບໃນການຄິດບຽດບຽນເຂົາ. ແຕ່ສິ່ງທີ່ເຮົາເຮັດທຸກສິ່ງທຸກຢ່າງທີ່ເປັນບຸນ ແລະ ເຮົາແບ່ງບຸນໃຫ້ເຂົາ, ອຸທິດໃຫ້ເຂົາ, ນັ້ນເປັນສິ່ງທີ່ຄວນເຮັດຢູ່ແລ້ວ, ດີຢູ່ແລ້ວ, ຄວນເຮັດເນາະ ແລະ ຄວນເຮັດດຸໆພ້ອມ, ເປັນສິ່ງທີ່ຄວນເຮັດຫຼາຍເດີ້. ເອົາລະເນາະ, ກໍຄົງຈະພໍສົມຄວນແກ່ເວລາມື້ນີ້. ຄຳຖາມໃດທີ່ຖາມມາຕອບໄປຍັງບໍ່ຊັດເຈນ ກໍໃຫ້ຖາມເຂົ້າມາໃໝ່ ແລ້ວກໍຂຽນຄຳຖາມໃຫ້ຊັດເຈນເຂົ້າມາ. ສ່ວນວ່າຄຳຖາມໃດທີ່ຍັງບໍ່ໄດ້ຕອບ ອາດຈະອ່ານພາດ ຫຼື ບໍ່ເຫັນ ກໍຂໍອະໄພນຳ, ກໍຂໍຍົກຍອດໄປເປັນມື້ໃໝ່ເນາະ. ຄຳເວົ້າຄຳຈາໃດທີ່ໃຊ້ສື່ສານໄປໃນມື້ນີ້ ອາດຈະໄປກະທົບກະທັ່ງຈິດໃຈທ່ານຜູ້ໃດຜູ້ໜຶ່ງ ກໍຂໍອະໄພມາ ນະ ໂອກາດນີ້ດ້ວຍ. ບຸນກຸສົນໃດທີ່ທ່ານທັງຫຼາຍໄດ້ເຮັດດີແລ້ວ, ອາດຕະມາພາບກໍຂໍອະນຸໂມທະນາສາທຸການໃນບຸນທັງຫຼາຍເຫຼົ່ານັ້ນນຳ. ອາດຕະມາພາບໄດ້ເຮັດບຸນອັນໃດອັນໜຶ່ງ ຕັ້ງແຕ່ອະດີດຈົນເຖິງປັດຈຸບັນ, ກໍຂໍແບ່ງບຸນທັງໝົດໃຫ້ກັບທຸກຄົນທຸກທ່ານ ຈົ່ງມີສ່ວນຮ່ວມໃນບຸນເຫຼົ່ານັ້ນ. ຂໍໃຫ້ສັບພະສັດທັງຫຼາຍຈົ່ງມີສ່ວນຮ່ວມໃນບຸນທັງຫຼາຍເຫຼົ່ານັ້ນ. ຂໍໃຫ້ສັບພະສັດທັງຫຼາຍຈົ່ງເປັນຜູ້ມີຄວາມສຸກໂດຍທົ່ວກັນ. ຂໍໃຫ້ບຸນທັງໝົດນັ້ນຈົ່ງສະທ້ອນຍ້ອນກັບມາໃຫ້ທຸກຄົນທຸກທ່ານ ຈົ່ງໄດ້ປະສົບພົບເຈີແຕ່ຄວາມສຸກ, ປາສະຈາກທຸກທັງປວງ. ປາດຖະໜາສິ່ງໜຶ່ງປະການໃດອັນເປັນໄປໃນທາງທີ່ຊອບປະກອບດ້ວຍທຳແລ້ວ, ກໍຂໍໃຫ້ຄວາມປາດຖະໜາຂອງທຸກຄົນທຸກທ່ານຈົ່ງສຳເລັດ, ຈົ່ງສຳເລັດໂດຍທົ່ວກັນທຸກທ່ານທຸກຄົນເທີ້ນ.